Good evening to all of you, and welcome to this today's webinar on the eve of the World Wildlife Week celebration by the Ladakh Science Foundation in collaboration with the GB Pant National Institute of Himalayan Environment branch in Leh. So we are doing in collaboration with them. And now I welcome Dr. Subrat Sharma, Senior Scientist and Head of the Ladakh Regional Center for the GB Pant Institute, Dr. Suresh Raina, Scientist in the GB Pant Institute, and today our speaker, Dr. Tsewang Namgyal, Senior Scientist and Director, Snow Leopard Conservatory, and we have our Ladakh Science Foundation Director Ngawang Thinley le, and then Dr. Wangmo, and I see many senior scientists and many students who have joined for this today's webinar. I welcome you all. As you are aware of this fact that in India, this World Wildlife Week is celebrated to preserve particularly the wildlife animals and give respect to them. And in this context, we are organizing a series of activities in this 1 week program, and in collaboration with the GB Pant Institute. So I welcome you all, and maybe we will continue our lecture program in Ladakhi language to reach to the wider audience like students and even to the villagers, because finally to save the environment, save the wildlife, the villagers and the students, community, youth, they have a bigger role, we feel. So we will continue our lectures in the Ladakhi language. To only the starting introduction part will continue in Hindi or English, whichever we are comfortable. So I request Dr. Subrat to say few words. Dr. Thank you. Namaskar and Julley to all of you. And first of all, you are most welcome to the very much required topic regarding this wildlife. As you know that why wildlife is so much important, because we on the earth are the part of life. Especially this is the term given by us to the rest of the organism, that this is wildlife, but certainly we are also part of the wildlife. We call it it's a civilized, but certainly we have to take care of our fellow organisms and animals. Let me start with thank you with the Dr. Tashi and the Ladakh Science Foundation taking this task to a very, very in a active way, that to organize by organizing a series of the webinars for the general awareness and with specific topics to make people aware, raise concerns, find out the solutions. Certainly, thank you very much, Dr. Tashi and the Ladakh Science Foundation for this very great initiative. Second, I am very much thankful to Dr. Namgyal, speaker of the day, that he was ready to speak about from his experiences and their organization. I will just introduce you the GB Pant Institute. It was founded in 1989, and it's a autonomous organization under Ministry of Environment, Forest, Climate Change, Government of India. And that this institute is mandated to do science with some applied values, so it can contribute directly to the societal benefits. Where the society comes, then the people comes into the picture. Society means then individuals, organizations, departments, everything. So in that way, when we met first Dr. Tashi and the Science Foundation started this scientific from the youth, students, and all other people. I will thank you. initiating this task, and I hope and I believe that our collaboration will continue in the future in much more active way. We are looking this opportunity to develop a long-term relationship for the betterment of Ladakh and Ladakh. Thank you, Dr. Tashi. This is the brief introduction to you and the GB Pant Institute. I think we can start with that. Yeah, thank you, sir. We will have a separate session later on with the GB Pant, their involvement in Ladakh, particularly UT Ladakh. So I request now Dr. Suresh Rana to speak little about this week. Dr. Tashi, we have a special guest, the director of GB Pant National Institute. So Dr. Rawal is also with us online. So maybe Okay, okay, okay. Well, that's great. So we welcome our director, sir, Dr. R.S. Rawal is the director of the institute. He sits at the headquarters in Uttarakhand, and he controls the entire institute across the entire Himalayan ranges. And I think we can welcome him and give him to say a few words, Dr. Tashi. Yeah, welcome, Doctor Sir, Director Sir. I can't see his video. Where are you, sir? Dr. Suresh, can you help Dr. Rawal? Namaskar, sir. Welcome to this session, sir. Namaskar, namaskar, Dr. Tashi. Yeah, thank you, sir. Thanks for joining for this today's session. And you know, we can call this as a formal inaugural session of today's 1 week program. Thank you, sir. This is wonderful initiative which Ladakh Science Foundation has taken up, and I am happy that our colleagues from Ladakh Regional Center have joined hands with your foundation for this celebration, and I believe this initiation of our collaboration will strengthen in future. And I wish this whole initiative very, I should say that this whole initiative will be very productive and fruitful for not only for the science but also for people of the landscape. Namaskar. Thank you, sir. Thank you, sir. Thank you. Welcome. Thanks for coming to this session by sparing your valuable time. Thank you, sir. Thank you very much, sir. As Director, Science Foundation, Chito Singh Mole Dale. Hello. Yeah. Good evening, all the participants. On behalf of LSF and on my personal behalf, I would like to extend my very welcome to all the participants. So I just give you about a brief about LSF and its objective. LSF is founded last year, and its main objective is to promote and facilitate the creation of a network among the Ladakhi student, researcher, professional in the field of science and technology. I'm very happy to introduce LSF with GB Pant, that Professor Subrat Sharma sahab, we discussed already and pointed many points and give this shape today. So today, I'm very happy to celebrate this World Wildlife Week with GB Pant. Thank you, Tashi le. Thank you, Ngawang Thinley, Director, Ladakh Science Foundation. I also welcome the Board of Directors of the Ladakh Science Foundation members. They are also here. So now I request Dr. Namgyal to start this today's sessions. And Dr. Namgyal, he is from Skurbuchan village, and he did schooling from Ladakh, and he was my senior in the Jammu that time. And later on, he did his a master's degree from University of Tromsø in Norway, and he is a wildlife biologist. And then he holds a PhD in ecology from Wageningen University in Netherlands. After completing his higher studies, Dr. Namgyal worked as a biologist at the United States Geological Survey in United States. And currently he is the director of the Snow Leopard Conservancy Trust India in Leh. And he is working in this field in the many years. And for his research and conservation work, Dr. Namgyal received an excellent publication award from the Wageningen University and a conservation award during the Adventure Sport Expo Asia in New Delhi in 2018. He was a visiting scientist at Wageningen University in 2014. He served on the IUCN Special Survival Commission and CHU Specialist Group. And he has published widely in the reputed international journals and served on the editorial board of the three international peer-reviewed journals. He delivered several public lectures, including Nehru Memorial public lectures, and many, like this, so many lectures he delivered, and he has a lot of publications. So the list goes on. So now, so we are a little bit late today's session. So I request Dr. Namgyal to start the session. Thank you, Tashi. Thank you, everyone. Good evening, Rawal sir. Thank you so much for coming here and encouraging the students and the Ladakhi youth here. It's a very important week for us, and all of us know that wildlife really plays a very important role in the sustenance of communities, not only in the Himalayas, but all across the world. Sir, I have heard so much about you, but never got an opportunity to meet you. So good to see you virtually, at least meet you. And Shubrat sir, I had met you before, so thank you for coming and encouraging all of us. And Suresh, you're here, but we never meet, but just through, you know, virtual meeting. So hopefully we'll meet you sometime soon. So yes, I mean, it's a very important week, as I said, that Ladakh is really is bestowed with the range of wild animals, you know, and mammals really make, you know, the one of the most important taxon in the whole of the animals that we have here. So I have been asked to speak in Ladakhi, so sorry if you, I don't know, I mean, if you want to be around, then maybe I need to switch over, like, you know, to English a little bit in between, because it's not, you know, I cannot justify it if you're sitting here and, you know, although Suresh might have learned some Ladakhi. Anyway, so thank you so much, everyone, GB Pant and Ladakh Science Foundation for initiating this. This is really a very important initiative, you know, to develop scientific temperament amongst the Ladakhi students. So thank you. ཏེ་ནེ་ལ་དྭགས་པ་ཚང་མ་ནོ་ནོ་ནོ་མོ་ལེ་ཚང་མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ནེ་ཡང་སུ་ཞིག་སྐྱོད་དེ་ཡོད་ནང་པར་ཊི་སི་པེནྚ་མ་མང་པོ་ཞིག་སྐྱོད་དེ་འདུག། ཏེ་ནེ་ཝའིལྜ་ལའིཕ་སི་ཐོག་པོ་ན་ད་ཨི་བོ་ཁྱེར་ཏེ་ན་ཝའིལྜ་ལའིཕ་སི་བདུན་ཞག་ཏེ་ནེ་ང་ཏང་རིའི་སེམས་ཅན་གུན་ནི་བདུན་ཞག་ང་ཏང་རྩིས་ནང་ཨིན་ནོག། ཏེ་ནེ་དེ་རིང་འགོ་འཛུགས་པོ་ཨིན་ནོག། ཏེ་ནེ་ང་ཁྱེར་ཏེ་ན་གོ་མ་ཁྱེར་ཏེ་ན་ང་ཏང་ལ་དྭགས་སའེན་སི་ཕའུན་ཌེ་ཤན་ཏེ་ནེ་ཁོང་ངི་ལས་བྱེད་པ་གུན་ཏ་ཤི་ལེ་ཏེ་ནེ་ཇི་བི་པནྟ་ཏེ་ནེ་ཁོང་ལས་བྱེད་པ་གུན་ཚང་མ་ལ་ཁྱེར་ཏེ་ན་ངས་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཨི་ཙོགས་སི་ང་ཏང་ལས་ད་གུན་ཁྱེར་ཏེ་ན་ང་ཏང་འགོ་འཛུགས་མཛད་ཅེས་ལ། ཏེ་ནེ་ང་ཁྱེར་ཏེ་ན་དེ་རིང་Mammals of Ladakh ཏེ་ནེ་ལ་དྭགས་སི་ནང་ཁྱེར་ཏེ་ན་རིའི་སེམས་ཅན་ཏེ་ནེ་མ་མང་པོ་ཞིག་ཡོད་ཀྱག། ཏེ་བོའི་ནང་ནེ་ཁྱེར་ཏེ་ན་འོམ་ཐུང་སི་རིགས་སི་ཁྱེར་ཏེ་ན་ང་ཏང་སྲོག་ཆགས་གུན་ནི་སྐོར་ལ་ཁྱེར་ཏེ་ན་ང་ཙ་པིག་ཞིག་ཟེར་མོལ་ལ་རག། གཞན་ད་ཨི་ཟུག་ཏུས་ཉུང་ངུན་ཅིག་གི་ནང་ཁྱེར་ཏེ་ན་མ་མང་པོ་ཟེར་ཉན་ཅེས་ཤིག་མེད་ཀྱག། ཨིན་ན་ཀྱང་ཁྱེར་ཏེ་ན་ངས་ཙམ་ཞིག་ཉན་ནང་ཉེ་ཞ་ཁྱེར་ཏེ་ན་ངས་ཨི་འོམ་ཐུང་གུན་ནི་སྐོར་ལ་མེ་མལས་གུན་ནི་སྐོར་ལ་ངས་ཙམ་ཞིག་ཉན་ནང་ཞུ་ཅེས་སི་བརྩོན་འགྲུས་ཅོ་ཨིན། Mammals of Ladakh གི་ཀ་ང་ཏང་སྤེ་ར་བཏང་ཅེས་ཨིན་ནོག། ཏེ་ནེ་Mammals of Ladakh པོ་སྔན་ལ་ཁྱེར་ཏེ་ན་འོམ་ཐུང་སི་རིགས་སི་སེམས་ཅན་ཙམ་ཞིག་ཡོད་ང་ཏི་སྲོག་ཆགས་ཙམ་ཞིག་ཡོད་ལ་དྭགས་སི་ནང་ཏེ་བོའི་སྐོར་ལ་ཟེར་ར་སང་སྔན་ལ་ཁྱེར་ཏེ་ན་ངས་ཙ་པིག་ཞིག་ཁྱེར་ཏེ་ན་ང་ཏང་ ཨི་སྲོག་ཆགས་ཀུན་ཁེ་ཏེ་ན་ང་ཏང་འོམ་ཐུང་སི་སྲོག་ཆགས་ཀུན་ཁེ་ཏེ་ན་ཨི་ལ་དྭགས་སོགས་སི་ས་ཆ་ཀུན་ནི་ཀ་ཁེ་ཏེ་ན་ཀ་ཟུག་ག་སླེབས་ཀྱག། ཏེ་ནེ་ལ་དྭགས་སི་ས་ཆ་བོ་ཁེ་ཏེ་ན་ཀ་ཟུག་ཞིག་ཨིན་ནོག་ཏེ་བོའི་སྐོར་ལ་ངས་བསྡུས་པ་ཞིག་ཞུ་ཨིན། ཏེ་ནེ་ངས་ཉེ་ཞ་ཨི་མེབ་པོ་ཨི་ཀ་གཟིགས་ས་དོ། ཏེ་ནེ་ཨི་ཀ་ཁེ་ཏེ་ན་ངས་ལྗང་ཁུ་ཞིག་ག་ཀ་ལར་བཏང་སེ་ཨི་བོ་ཁེ་ཏེ་ན་ང་ཏང་ཊི་བེ་ཊན་པ་ལེ་ཊོ་ནང་ཁེ་ཏེ་ན་ང་ཏང་ཧི་མ་ལ་ཡན་རི་ལྗོངས་པོ་ཞུ་ནོག་པ། ཏེ་བོ་ཁེ་ཏེ་ན་ཨི་ལྗང་ཁུའི་ནང་ཁེ་ཏེ་ན་ང་ཏང་སྟན་ཏེ་ཡོད་ཁན་ནི་ཏེ་བོ་ཁེ་ཏེ་ན་ང་ཏང་མ་ས་ཆ་ཆེན་མོ་ཞིག་ནོག། ཏེ་ནེ་ཏེ་བོའི་ནང་ཡོག་མ་བོ་ཁེ་ཏེ་ན་ཏེ་བོའི་མ་ནེ་ཨི་གྲེ་ཤེ་ཌེཌ་ནང་ཡང་ན་ང་ཏང་ཨི་ཀ་ཅི་ལོ་ཨེ་རི་ཡ་ཞིག་ངས་སྟན་ཏེ་ཡོད། ཏེ་བོ་ཁེ་ཏེ་ན་ཨི་བོའི་ཝེསི་ཊརན་ཊིབ་པོ་ནོག། ང་ཏང་ལ་དྭགས་པོ་ཁེ་ཏེ་ན་ཊི་བེ་ཊན་པ་ལེ་ཊོའི་ཁེ་ཏེ་ན་མ་ནེ་ཕྱི་མའི་ཡ་ཟུག་ཙོགས་ཤིག་ཟེར་ནོག་པ། ད་ཏེ་བོའི་མགོ་ཙོགས་པོ་ཆུང་ཞིག་ཨིན་ནོག་ལ་དྭགས་པོ་ལེ། ཏེ་ནེ་ལ་དྭགས་སི་སྐོར་ལ་ཙ་པིག་ཞིག་ཞུ་ན་ལེ། ལ་དྭགས་སི་ཁེ་ཏེ་ན་ང་ཏང་གནམ་ལ་ཞུ་ན་མ་གྲང་མོ་ཞིག་དང་ཏེ་ནེ་ང་ཏང་སྐམ་པོ་ཞིག་ཨིན་ནོག། ང་ཏང་ས་སྐམ་པོ་མ་མང་པོ་ཡོད་ཀྱག། ཨི་རུ་ཁེ་ཏེ་ན་ཅི་ཡ་ཞེ་ན་ང་ཏང་ཆར་པ་དང་ང་ཏང་ཁ་ཁེ་ཏེ་ན་ང་ཏང་མ་མང་པོ་བབས་ས་མ་ནོག། ཏེ་ནེ་ཏེ་ན་བོའི་བཞག་སྟེ་ཁེ་ཏེ་ན་ལོ་པ་རའི་མ་རི་པྲོ་ཌག་ཊི་བི་ཊི་ཡང་ན་ཁེ་ཏེ་ན་ང་ཏང་ལག་ཚུགས་དང་ཁེ་ཏེ་ན་ང་ཏང་སྒོ་ལྕང་ངུན་ཁེ་མ་མང་པོ་ཁེ་ཏེ་ན་ང་ཏང་ཨི་རུ་ཚུགས་ས་མ་ནོག། ཏེ་བོའི་བཞག་སྟེ་ཏེ་ནེ་ཨིན་ན་ཀྱག་ཏེ་བོ་ཁེ་ཏེ་ན་ང་ཏང་ལག་ཚུགས་དང་ང་ཏང་སྒོ་ལྕང་མ་མང་པོ་མེད་ནང་ཁེ་ཏེ་ན་ང་ཏང་སེམས་ཅན་ནི་རིགས་པོ་ལྟས་ཏེ་ཁྱོང་ན་མ་སྣ་མང་པོ་སེམས་ཅན་སྣ་མང་པོ་ཡོད་ཀྱག། ཏེ་ནེ་ཏེ་བོ་ཅི་ཕི་ཡ་ཨིན་ནོག་ཟེར་ན་ངས་ཙ་པིག་ཞིག་གི་སྟིང་ནེ་ངས་མང་ང་རིག་ཞུ་ཨིན། ཏེ་ནེ་ཏེ་བོ་ཀ་ཟུག་ཤིག་ཡ་ཁེ་ཏེ་ན་ང་ཏང་ཨི་ཙམ་ལག་ཚུགས་ཁེ་ཏེ་ན་ང་ཏང་ཉུང་ཡོད་དེན་ཅིག་ཟ་རྒྱུ་ཉུང་ཡོད་དེན་རྩྭ་ཉུང་ཡོད་དེན་ཅིག་སང་ཨི་ཙམ་ཁེ་ཏེ་ན་སེམས་ཅན་སྣ་རིགས་མང་པོ་ཡོད་ཅེས་པོ། ཏེ་ནེ་ལ་དྭགས་སི་ནང་ཁེ་ཏེ་ན་མི་གུན་སྔན་མ་ནེ་ཕར་ལ་ང་ཏང་དུད་འགྲོ་སྲ་སྐྱོང་བཏང་ཅེས་ནང་ཏེ་ནེ་ཞིང་བད་པེ་ཀ་ང་ཏང་རག་ལས་ཏེ་ང་ཏང་བཞུགས་ཏེ་ནོག། ཏེ་ནེ་ཉེ་ཐུབ་ང་ཏང་སྐོར་ཡང་སྤེ་ཀ་ན་ཁེ་ཏེ་ན་ཙེག་ཡོང་གོ་ཡོངས་ཏེ་ནོག། ཏེ་སང་སྔན་ལ་ཁེ་ཏེ་ན་མང་ཆེ་དུད་འགྲོ་སྲ་སྐྱོང་དང་ཏེ་ནེ་ཞིང་བད་པེ་ཀ་ཁེ་ཏེ་ན་ང་ཏང་ཤེད་ཆེན་མོ་སལ་ཏེ་བཞུགས་ཏེ་ནོག་ལ་དྭགས་པ་ཚང་མ་ཧ་ལ། ད་ལ་དྭགས་པོ་ལ་དྭགས་སི་ནང་ཁེ་ཏེ་ན་དང་དེ་རིང་ཁེ་ཏེ་ན་ང་ཏང་སེམས་ཅན་མ་མང་པོ་ང་ཏང་གཟིགས་སིན་ན་ནོག། ང་ཏང་སྤེར་ན་འབྲོང་ཨིན་ནོག། གཉན་ཨིན་ནོག། ཏེ་ནེ་ན་པོ་ནོག་ཤ་པོ་ནོག། ཏེ་ཙོགས་མང་པོ་ཡོད་ཀྱག། ཏེ་ཏེའི་སེམས་ཅན་ཚང་མ་སང་སྔན་ལ་ཁེ་ཏེ་ན་མ་ནེ་སྔན་ལ་ང་ཏང་པ་ལེ་སི་ཊོ་སིན་ཞུ་ནོག་ཧ་ལ། ང་ཏང་ལོ་མ་ནེ་དག་ས་སང་ལོ་སྟོང་ཕྲག་མང་པོའི་སྔན་ལ་འབུམ་ཅི་ལོ་མི་ལི་ཡན་2.6 མི་ལི་ཡན་ཟེར་ནོག་པ། ད་ཏེ་ཟ་ན་འགོ་ཟུག་སོང་ཀྱག་པ་པ་ལེ་སི་ཊོ་སིན་ནི་ང་ཏང་དུས་པོ་ཁེ་ཏེ་ན་ཏེ་ཟ་ན་ཁེ་ཏེ་ན་ལ་དྭགས་སི་ས་ཆ་གུན་ནི་ཀ་ཁེ་ཏེ་ན་ང་ཏང་ཝུ་ལི་མེ་མོཐ་ཡང་དང་ཏེ་ནེ་ཝུ་ལི་རའི་ནོ་སོ་རས་ཟེར་ཁན་ནི་ང་ཏང་སེམས་ཅན་རེ་ཡོད་ཀྱག། དེ་རིང་ཚང་མ་སན་ཏེ་ཡོད་དོ། ང་ཏང་ཨི་སེམས་ཅན་གུན་ཁེ་ཏེ་ན་ཚང་མས་ཨི་ཟུག་སམ་མ་ནོག་ཁེ་ཨི་གུན་ཁེ་ཏེ་ན་ནོརཐ་ཨ་མེ་རི་ཀའི་ནང་ཁེ་ཏེ་ན་ང་ཏང་ཨི་གུན་གོ་མ་ཁེ་ཏེ་ན་ཁོང་ཏེ་གོ་ཏེ་རུ་ཁེ་ཏེ་ན་གོ་མ་འགོ་ཟུག་སོང་ཀྱག། ཏེ་རུ་གྱུར་ཀྱག། ཏེ་ནེ་ཏེ་བོའི་ཀ་ཁེ་ཏེ་ན་ཀུ་ལེ་ཀུ་ལེ་ཏེ་ནེ་ཏེ་བོའི་ཀ་ན་ཁེ་ཏེ་ན་ཡང་འཇིག་རྟེན་ནི་ས་ཆ་གུན་ནི་ཀ་ཁེ་ཏེ་ན་ཁོང་སོང་ཀྱག་ཟེར་ཁན་བོ་མར་ལྟས་ཏེ་ཁྱོང་ན་ཁེ་ཏེ་ན་ང་ཏང་སའི་མཐིལ་ལ་ང་ཏང་ཕོ་སིལ་ཨེ་བི་ཌེནས་ལ་ཀ་ཏོ་ས་ན་ཕོ་སིལས་ང་ཏང་སའི་མཐིལ་ལ་ཁེ་ཏེ་ན་ལུས་ཏེ་ཁེ་ཏེ་ན་ཁོང་ཚང་མའི་ཏེ་ཟུག་ཚང་མ་སའི་ནང་ལུས་ཏེ་ཡོད་ཁན་ནི་ང་ཏང་ཨེ་བི་ཌེནས་གུན་ལ་ལྟ་ན་ཁེ་ཏེ་ན་ཏེ་ནེ་ཨི་ཙོགས་སི་སེམས་ཅན་གུན་ཁེ་ཏེ་ན་སྔན་ལ་ལ་དྭགས་སི་ས་ཆ་གུན་ནི་ཀ་ཁེ་ཏེ་ན་ཨི་ཙོགས་སི་སེམས་ཅན་རིགས་ཡོད་པིན་ཟེར་ར་ནོག། ཏེ་ནེ་ཏེ་ཚང་མ་ང་ཏང་ཨི་བོའི་ནང་ང་མ་ནེ་མང་སེ་མཐིལ་ལ་མི་ཆ། ཨིན་ན་ཀྱང་ཏེ་ནེ་ངས་ཨི་བོ་ཟེར་ཅེས་ཁག་ཅན་ཚོར་རག་གི་ཨི་ཙོགས་སི་སེམས་ཅན་གུན་ཁེ་ཏེ་ན་སོ་དེ་མེ་དེ་སྤེ་ར་ང་ཏང་ཏེའུ་སོང་ཏེ་ནོག། ང་ཏང་ད་དག་སའི་སང་ཁེ་ཏེ་ན་སྟོང་10 ཞིག་གི་སྔན་ལ་ཁེ་ཏེ་ན་ཨི་ཙོགས་སི་སེམས་ཅན་གུན་ལ་དྭགས་སོགས་ཙོགས་སི་ས་ཆ་གུན་ནི་ཀ་ན་ཁེ་ཏེ་ན་ང་ཏང་སྟོངས་ཏེ་མེད་ཁན་སོང་ཀྱག། ཏེ་ནེ་ཨིན་ན་ཀྱང་ཏེ་ན་དུས་སི་སེམས་ཅན་མང་པོ་ཞིག་ཁེ་ཏེ་ན་དེ་རིང་འབྲོང་གུན་ཁེ་ཏེ་ན་ཏེ་ན་དུས་སི་དུས་ན་ཕར་ལ་ང་ཏང་ཡོང་ཁན་ཞིག་སེམས་ཅན་ཞིག་ཨིན་ནོག། ཏེ་ནེ་ཟེར་ཅེས་ལ་ཁེ་ཏེ་ན་ཨི་སེམས་ཅན་གུན་མ་ཆེན་མོ་སོང་པ་སང་ཏེ་ཟ་ན་ཁེ་ཏེ་ན་ཧི་མ་ལ་ཡན་རི་ལྗོངས་གུན་ནི་ཀ་རི་ལྗོངས་གུན་ནི་ན་ཁེ་ཏེ་ན་མི་གུན་ནང་ཁེ་ཏེ་ན་ཏེ་ན་དུས་ཤིག་གི་ན་སླེབས་པིན་ཟེར་ནོག། ཏེ་སླེབས་པ་སང་ཏེ་ནེ་མི་གུན་ཁེ་ཏེ་ན་ཏེ་ཟ་ན་ཁང་པ་བང་པ་ཡོད་མེད་ཀྱག། ཏེ་ནེ་ང་ཏང་ཚང་མ་དུམ་པོ་དུམ་པོའི་ནང་ཚང་མ་ཕི་ལོག་ག་འགྲུལ་ལ་ནོག། ཏེ་ནེ་ཁོང་ཁེ་ཏེ་ན་ལིངས་བཏང་ཀྱག། ཏེ་ནེ་ཏེ་ལིངས་བཏང་ཙ་ན་ཁེ་ཏེ་ན་ཨི་ཙོགས་སི་སེམས་ཅན་རིགས་སད་ན་ཏེ་ནེ་ཁོང་མ་ནེ་ཟླ་རེ་རེ་གཉིས་གཉིས་ཙོགས་རིགས་འཚོ་ཀྱག། ཏེ་ནེ་ང་ཏང་དང་དེ་རིང་སེམས་ཅན་ཤ་པོ་རིགས་ཟེར་ར་ཙོགས་ང་ཏང་གཡག་རིགས་སད་ན་ཏེ་བོ་ཁེ་ཏེ་ན་མང་པོ་འཚོ་མ་ཀྱག། ཏེ་ནེ་ཏེ་ཕི་ཡ་ཁེ་ཏེ་ན་ཨི་ཙོགས་སི་སེམས་ཅན་གུན་མང་པོ་ཁེ་ཏེ་ན་ལིངས་བཅོས་པ་སང་ཏེ་ནེ་ཏེ་གུན་ཁེ་ཏེ་ན་སྟོངས་པིན་ན་ཟེར་ཅེས་སི་ང་ཏང་དེ་རིང་སྤེ་ར་བོ་ཚན་རིག་པ་གུན་ནི་མོལ་ལ་ནོག་ཡ་ལེ། ལ་དྭགས་སི་ཁེ་ཏེ་ན་ང་ཏང་ཨི་མ་ནེ་ཡང་ཁྱད་པར་ཅན་ནི་ང་ཏང་སྤེ་ར་རིག་ཅི་རིག་འདུག་ཟེར་ན་ཁེ་ཏེ་ན་ང་ཏང་མ་རི་མ་མཐོན་པོ་ཞིག་ཨིན་ནོག། དག་སེ་ཁེ་ཏེ་ན་སྔ་ལ་ངས་ཟེར་ཁན་ནང་བཞིན་ཁེ་ཏེ་ན་མ་ནེ་ས་ཆ་སྐམ་པོ་ཞིག་ཨིན་ནོག། ཏེ་ནེ་ཏེ་བས་ན་ཁེ་ཏེ་ན་ང་ཏང་གངས་རི་མང་པོ་ཡོད་ཀྱག། སྤང་མང་པོ་ཡོད་ཀྱག། ཏེ་ནེ་བེ་ཐང་མང་པོ་ཡོད་ཀྱག། ཏེ་ནེ་ང་ཏང་ཆགས་ཏེ་ཡོད་ཀྱག། ཏེ་ནེ་མ་ནེ་ང་ཏང་ས་ཆ་སྣ་མིན་སྣ་ཚང་ཁེ་ཏེ་ན་ང་ཏང་ལག་ཚུགས་སང་ང་ཏང་སྣ་མིན་སྣ་ཚང་ཡོད་ཀྱག། ཏེ་ན་ཙོགས་ལ་ཁེ་ཏེ་ན་ང་ཏང་རིའི་སེམས་ཅན་ནང་ཁེ་ཏེ་ན་ང་ཏང་སྣ་མིན་སྣ་ཚང་ཞིག་ང་ཏང་ལ་དྭགས་ལ་ཡོད། ཏེ་ནེ་ཚང་མའི་སང་སྔོན་ལ་ངས་མེ་མེ་ལི་ཡན་ང་ཏང་འོམ་ཐུང་སི་སེམས་ཅན་ཀ་བོ་ནི་ཁེ་ཏེ་ན་ཤ་ཟ་ཐ་ལ་མེ་མེ་ལི་ཡན་ཀར་ནི་བོར་སི་སྐོར་ལ་ངས་ཞུ་ཨིན། ཏེ་ནེ་མ་ནེ་སྣ་མང་པོ་ཡོད་ཀྱག། ཏེ་ནེ་ཏེ་བས་ན་ཁེ་ཏེ་ན་ང་ཏང་ཕེ་ལིཌས་ཡང་ན་ང་ཏང་བི་ལེ་རིགས་ཡ་ཏེ་ནེ་ཀེ་ནིཌས་ཡང་ན་ཁྱི་ཙོགས་གུན་ནི་རིགས་ཏེ་ནེ་ཏེ་ན་ནང་ཉམ་པོ་ཁེ་ཏེ་ན་ང་ཏང་ཤ་ཟ་ཁན་ནི་ཁེ་ཏེ་ན་སེམས་ཅན་འོམ་ཐུང་སི་སེམས་ཅན་མ་ཆུང་ངུན་ཁ་ཅིག་ཡང་ཡོད་ཀྱག། ཏེ་ནེ་ཏེ་ཚང་མ་ཁེ་ཏེ་ན་དང་དེ་རིང་ཤན་ཙོགས་གུན་ཤང་ཀུ་ཙོགས་གུན་ཁེ་ཏེ་ན་ང་ཏང་མི་གུན་ནང་ཁེ་ཏེ་ན་ང་ཏང་དུད་འགྲོ་སྒོ་ཕྱུགས་ས་ཅེས་ཏེ་ཙོགས་ལ་ཁེ་ཏེ་ན་ང་ཏང་གནོད་སྐྱེལ་མང་པོ་ཞིག་ཁྱོང་འདུག་ཟེར་ར་ནོག་ང་ཏང་མི་གུན་ནིས། ཏེ་ནེ་ཚང་མའི་སང་སྔོན་ལ་ད་ངས་ཤན་ནི་སྐོར་ལ་ཙ་པིག་ཞིག་ཞུ་ཨིན། ཤན་བོ་ཁེ་ཏེ་ན་མ་ནེ་ཁག་ཅན་ཞིག་ང་ཏང་ཨེ་པེགས་པྲེ་ཌེ་ཊར་ཞུ་ནོག། ང་ཏང་ཚང་མའི་སང་གོ་བ་ཧ་ལ་ཁོ་ཁེ་ཏེ་ན་ང་ཏང་ཁོའི་ཀ་ཁེ་ཏེ་ན་ང་ཏང་ཡང་ཁོ་སད་ཁན་ཞིག་ཁེ་ཏེ་ན་ང་ཏང་མི་མ་ནེ་ཡང་ཁོའི་ཀ་ཁོ་སད་ཁན་ཞིག་ད་ཡང་ཏེའུ་ཟེར་ན་མི་ཀ་མང་པོ་ཏེའུ་ཟེར་ན་ང་ཏང་ཁྱི་10་15་རེ་ཉམ་པོ་འཛོམས་ན་ཁོ་ཤན་ལང་སྤུན་གོལ་ཅོས་ཏེ་ཁོ་སང་སད་ཉན་ཅེས་ཨིན་ནོག་ཡ་ལེ། ཨིན་ན་ཀྱང་ཁེ་ཏེ་ན་ཁོ་ཨེ་པེགས་པྲེ་ཌེ་ཊར་བོ་ཞུ་ནོག། ཏེ་ནེ་མ་ནེ་ཁོ་ཁེ་ཏེ་ན་འཇིགས་པ་མ་ནེ་མང་པོ་ཡོད་ཀྱག། ང་ཏང་སྟོང་ཆ་ཅེས་སི་ཁོ་གང་བོ་གང་བ་ཐོབ་བ་ནོག་ཟེར་ན་ལ་དྭགས་མན་པ་ཁེ་ཏེ་ན་ལ་དྭགས་རྒྱ་གར་རི་ནང་ཐོབ་བ་ནོག། ཏེ་ནེ་ཡང་ཁེ་ཏེ་ན་ང་ཏང་ཡུལ་ཁག་ཁེ་ཏེ་ན་ང་ཏང་11་རྒྱ་གར་མན་པ་སྡོམ་ཁེ་ཏེ་ན་12་སི་ནང་ཐོབ་བ་ནོག། ཏེ་ནེ་13་པའི་ནང་ཡོད་མེད་ད་ཧེ་ཟེར་ནང་ལོ་མང་པོ་ང་ཏང་ཏེའུ་ཟེར་ནང་ཡོད་པིན། ཏེ་ནེ་ང་ཏང་ལོ་གཉིས་གསུམ་ཅིག་སྔ་ལ་ང་ཞེ་ཁེ་ཏེ་ན་མྱན་མར་ཟེར་སའི་འབར་མའི་ནང་ཁེ་ཏེ་ན་འདུག་ཟེར་ཁན་ནི་ང་ཏང་ཐོས་ལོ་ཞིག་སྔ་ལ་ཚོར་ཁན་ནི་ནང་བཞིན་ཁེ་ཏེ་ན་ང་ཞེ་ཏེ་རུ་ཀེམ་ར་ཊ੍རེབ་ཡང་ན་ང་ཏང་རིའི་ཀེམ་ར་གུན་བོར་ཏེ་ཏེ་ནེ་ཏེ་བས་ན་ཤན་ཡོང་འདུག་མི་རུག་ལྟ་ཅེས་ལ་ང་ཞེ་བོར་པིན་མྱན་མར་ལ་ལེགས་མི་སི་ཟུག་ཕི་ཡ། ཏེ་ནེ་ཏེ་བས་ན་ཁེ་ཏེ་ན་དག་ས་ཚུགས་པ་ཡོད་ཁན་ནི་རྒྱུས་མ་སོང་། ཏེ་ནེ་གྲངས་ཀ་མ་མང་པོ་མེད་ཀྱག། ཁོའི་ཤན་ནི་ང་ཏི་རྒྱ་གར་རི་ནང་600་700་ཞིག་ཟེར་ར་ནོག། ཏེ་འཇིག་རྟེན་གང་པོའི་ནང་ཁེ་ཏེ་ན་5000་ནེ་7000་ནི་བར་ལ་ཁེ་ཏེ་ན་ཏེ་ཙམ་ཞིག་གི་ཤན་མ་ནེ་འཇིག་རྟེན་ནི་ནང་མེད་ཀྱག། མ་ཨིན་ན་ཀྱང་ཤན་ནི་ཁེ་ཏེ་ན་མ་ཁག་ཅན་ང་ཏང་ཁེ་ཏེ་ན་དང་དེ་རིང་ད་འི་སེམས་ཅན་གུན་ནི་མིང་གུན་ནང་ཁེ་ནེ་གང་བོ་ཟེར་ཐོབ་བ་ནོག་ཟེར་ཁན་བོ་མ་ནེ་ཁོའི་ལས་པོ་ཅི་ཅོ་ནོག་ཏེ་བོ་མི་མང་པོ་ཡ་ཧ་གོ་མི་རུག། འི་མ་ཁག་ཅན་ཨིན་ནོག། ཁེ་ཏེ་ན་ང་ཏང་འི་སེམས་ཅན་གུན་ནི་ཁེ་ཏེ་ན་ང་ཏང་ཀ་ཟུག་ག་ཁེ་ཏེ་ན་ཕན་ཐོགས་སང་མ་མང་པོ་ལེབ་འདུག། ང་ཏང་ར་ལུག་རེ་ས་རེ་འགྲོ་མར་ཕན་ཐོགས་མ་མང་པོ་ཞིག་ཡོད་ཀྱག། སྤེར་ན་ཁེ་ཏེ་ན་ང་ཏང་ཁོང་ཁེ་ཏེ་ན་ང་ཏང་རི་དྭགས་སི་ཁེ་ཏེ་ན་གྲངས་ཀ་གུན་ཁེ་ཏེ་ན་ང་ཏང་ཚད་པོ་དྲན་འདྲེ་ག་བོར་ར་ནོག། གལ་ཏེ་སྐབས་ཏོ་ཁོང་ཀ་མེད་ཁན་ཆ་ན་ཏེ་རི་དྭགས་སི་གྲངས་ཀ་མ་མང་པོ་ཆེན། ཏེ་ནེ་ཏེའུ་ནང་ཉམ་པོ་ང་ཏང་ཏེ་ནེ་རིའི་ཁེ་ཏེ་ན་རྩྭ་ཁ་ཚང་མ་མ་ནེ་གནོད་སྐྱེལ་མང་པོ་ལེབ་ཨིན། ཏེ་ནེ་ཏེའུ་ནང་ཉམ་པོ་རྩྭ་ཚང་མ་རི་ཚང་མ་རྩྭ་མེད་ཁན་ཆ་ན་ཏེ་ནེ་ང་ཏང་ཆུ་ལོག་ཙོགས་གུན་ནི་ང་ཏང་ཡོང་ཅེས་སི་སྐབས་ཁེ་ཏེ་ན་མ་ན་མ་ཆེན་ནང་ཨིན་ནོག། ཀ་བོ་ཁེ་ཏེ་ན་སོ་དེ་མེད་དེ་སྤེ་ར་ནོག། ཏེ་ནེ་འི་ཚང་མ་ཁེ་ཏེ་ན་ཀ་ཟུག་ག་གཅིག་ནང་གཅིག་འབྲེལ་ཡོད་ཁན་བེ་ཇ་སྟེ་ང་ཏང་ཏེ་ཚང་མ་ང་ཏང་འབྱུང་བ་བཞི་འཁྲུགས་ཏེ་ཏེ་ནེ་ང་ཏང་ཁོར་ཡུག་གི་ནང་ཁེ་ཏེ་ན་ཅི་ཚང་མ་འཁྲུགས་ན་ཁེ་ཏེ་ན་ཏེ་ནེ་ང་ཏང་གནོད་སྐྱེལ་ལེབ་ཅེས་མང་པོ་ཞིག་ཆ་ནོག། འོ་ཏེ་ཆུ་ལོག་ཡོང་ཅེས་གུན་ཁེ་ཏེ་ན་འི་ཙོགས་སི་ང་ཏང་གཅན་གཟན་གུན་ནི་ཁེ་ཏེ་ན་གྲངས་ཀ་ཉུང་ཆ་ཅེས་སི་ཡང་ཀ་ནང་ཁེ་ཏེ་ན་མང་པོ་ཆ་ནོག། ཏེ་ཏེའུ་ཁེ་ཏེ་ན་དག་ས་མ་ནེ་མང་པོ་ང་ཏང་ཟེར་ཉན་ཅེས་སི་ཏུས་ཤིག་མི་རག། དག་ས་སྟིང་ནེ་ང་ཏང་ཡང་སྤེ་ར་ཏང་། ཏེ་ནེ་བི་ལེ་རིགས་ཡང་ལ་ཡང་ཅིག་ཅིག་གཟིགས་ན་ལེ་ང་ཏང་ལིངས་ཟེར་ཁན་ཅིག་ཡོད་ཀྱག། ཡང་ན་ང་ཏང་འི་ཟེར་ར་ནོག། ཏེ་ནེ་འི་བོ་ཁེ་ཏེ་ན་ཚང་མ་སན་ཏེ་ཡོད་དོ་ཁེ་ཏེ་ན་རུ་གུ་ལུ་གུ་གུན་མང་ཆེ་ཆུང་ངུན་སད་ད་ནོག། ཏེ་ནེ་ཏེ་བོ་ཁེ་ཏེ་ན་ཁོང་མང་ཆེ་བོ་གུན་ཁེ་ཏེ་ན་ང་ཏང་བཅད་དེ་ཁྱེར་འདུག་ཟེར་འདུག་མི་ཚང་མས། ཏེ་ནེ་འོ་ཏེ་བོ་ཅ་ཨ་ཟུག་མང་ཆེ་ཁེ་ཏེ་ན་རུ་གུ་ལུ་གུ་ཚང་མ་ཆུང་ངུན་ཚང་མ་སད་ད་ནོག་ཡ་ལེ། ཏེ་ནེ་འི་བོའི་གྲངས་ཀ་ཙམ་ཞིག་ཡོད་ཀྱག་ལ་དྭགས་ལ་ཟེར་ན་ཏེ་བོ་དག་ས་ཚུགས་པ་སུའང་རྒྱུས་ཤིག་ཁེ་ཏེ་ན་ང་ཏང་མེད་ད་ནོག་ཡ་ལེ། ཏེ་ནེ་ཏེ་ན་ནང་ཉམ་པོ་ཡང་བི་ལེ་རིགས་ཤིག་ཁེ་ཏེ་ན་ང་ཏང་པ་ལ་སིས་ཀེཊ་ཡང་ན་ཨོ་ཊོ་ཀོ་ལོ་བས་མ་ནུལ་ཟེར་ཁན་བོ་ཁེ་ཏེ་ན་ཁོའི་ཚན་རིག་པ་གུན་ནི་ཁེ་ཏེ་ན་མིང་ཁོ་ན་དམིགས་བསལ་ལི་མིང་རེ་བཏགས་ཏེ་ཡོད་ནོག། ཏེ་ནེ་མིང་བོ་ནོག། ཏེ་ནེ་འི་བོ་ཁེ་ཏེ་ན་ མ་ཡང་སང་ཟེར་ར་ནོག། ཡུ་བྱང་ཐང་ཕྱོགས་ཀུན་ལ་མང་ཆེ་བ་འདུག་ག་ནོག། ཏེ་ནེ་ཁོའི་གྲངས་ཀ་བོ་ཁེ་ཏེ་ན་ལ་དྭགས་ལ་ཙམ་ཞིག་ཟེར་ཁན་བོ་དག་ས་ཚུགས་པར་རྒྱུས་མ་ཆ་ཡོད་ནོག། ཏེ་ནེ་ཏེའི་ཀ་ན་ཁེ་ཏེ་ན་ཁྱིའི་རིགས་ཙོགས་སི་ཀ་ང་ཏང་ཡོང་ན་ལེ། ཏེ་ནེ་ང་ཏང་གོ་མེ་ཀ་ཁེ་ཏེ་ན་ང་ཏང་ཤང་ཀུ་ཡིན་ནོག། ཤང་ཀུའི་གྲངས་ཀ་ཙམ་ཞིག་ཡོད་ཟེར་ཁན་བོ་སུའང་དག་ས་ཚུགས་པ་ལ་དྭགས་ལ་རྒྱུས་མེད་ཀྱག་ཀ་བོ་སོ་དེ་མེད་དེ་སྤེ་ར་ནོག། ཏེ་ནེ་འི་གུན་ནི་ཀ་ཁེ་ཏེ་ན་བརྟག་དཔྱད་ཅོ་དགོས་ཤེས་ནོག། ང་ཏང་ཙམ་ཞིག་འདུག། ཏེ་ནེ་ཁོང་ང་ཅིག་འཇིགས་པ་ཅིག་འདུག་ཟེར་ཁན་བོ་ཁོང་ཁེ་ཏེ་ན་རེས་འགའ་རེ་ཁེ་ཏེ་ན་རེ་རེ་འགྲུལ་ལ་ནོག། ཡང་ན་མང་ཆེ་ཁེ་ཏེ་ན་ཁོང་ཁ་ཅིག་རེ་ཁེ་ཏེ་ན་དུམ་པོ་དུམ་པོའི་ནང་འགྲུལ་ལ་ནོག། ཏེ་ནེ་ཁོ་ཁེ་ཏེ་ན་མ་མང་པོ་ཁོའི་སྐོར་ལ་རྒྱུས་ལ་དྭགས་ལ་མ་ཆ་ཡོད་ཀྱག། ཏེ་ནེ་ཏེ་ན་ཙོགས་ལ་ཡང་ཅིག་ཅིག་ཕ་ར་ཟེར་ན་ཏེ་ཡིན་ན་ང་ད་དག་ས་པར་ཅིག་རྒྱལ་ལེགས་མ་ཐོབ། ཏེ་ཕི་ཡ་ཁེ་ཏེ་ན་ད་པར་ཅིག་རྒྱལ་ལེགས་མ་ཐོབ་པ་སང་ཡིན་ན་ཟུག་ཤི་ཏེ་བོ་ངས་སྟན་ཏེ་མེད། ཕ་ར་ཟེར་ཁན་བོ་ང་ཏང་ཨེ་ཁྱི་ཤང་ཀུའི་རིགས་སི་ཁེ་ཏེ་ན་ང་ཏང་སེམས་ཅན་ཅིག་ཡིན་ནོག། ཏེ་བོ་ཁེ་ཏེ་ན་ང་ཏང་བྱང་ཐང་ཕྱོགས་ལ་ཏེ་བོ་ཁེ་ཏེ་ན་གྲངས་ཀ་ཙམ་ཞིག་ཡོད་ཅང་རྒྱུས་མེད་ཀྱག། ཏེ་ནེ་ཏེ་ན་ཙོགས་ལ་ང་ཏང་ཨེ་བ་ཙེ་ཁེ་ཏེ་ན་རིགས་སྣ་གཉིས་སུ་ཀྱག་ལ་དྭགས་སི་ནང་ཁེ་ཏེ་ན་ཅིག་ཅིག་ཁེ་ཏེ་ན་རེཌ་ཕོགས་ཟེར་ཁན་བོ་ཅིག་ཅིག་ཁེ་ཏེ་ན་ཊི་བེ་ཊན་སེན་ཕོགས་ཟེར་ཁན་བོ་ལེ། རེཌ་ཕོགས་ཟེར་ཁན་བོ་ལ་དྭགས་སི་ཁེ་ཏེ་ན་གང་སོང་ཚང་མ་ཁེ་ཏེ་ན་ང་ཏང་ཐོབ་པ་ནོག། ཡིན་ན་ཀྱང་ང་ཏང་ཨི་ཊི་བེ་ཊན་སེན་ཕོགས་ཡང་ན་སི་ལི་ཡང་ཞུ་རུ་ང་ཏང་བྱང་ཐང་ངུ་ལ་ཨི་བོ་ཁེ་ཏེ་ན་སྔན་ལ་མ་ནེ་ཡོད་ཏན་ཏན་ཅིག་རྒྱུས་ཡོད་ཁན་བོ་རྒྱུས་ཤིག་མི་རུག་པིན། ཏེ་ནེ་ང་ཁེ་ཏེ་ན་གོ་མ་རྒྱུས་སོང་བྱང་ཐང་ན་ཏེ་ཟ་ན་ཕྱི་ལོ་2005འི་ནང་ཁེ་ཏེ་ན་ང་ཞེ་ཨི་བེ་ཀ་པེ་པར་ཞིག་ཡང་བྲིས་ཏེ་ཡོད། ཏེ་ནེ་ཨི་བོ་གོ་མ་ཁེ་ཏེ་ན་ལ་དྭགས་སི་ནང་ཏན་ཏན་ཡོད་ཁན་བོ་རྒྱུས་ཆ་ཁན་བོ་ཏེ་ཀ་ན་རྒྱུས་སོང་སྟེ་ནོག། ཏེ་ནེ་ཏེ་ན་ཙོགས་ལ་ཡང་ཤ་ཟ་ཁན་ནི་རིགས་སི་ཁེ་ཏེ་ན་འོམ་ཐུང་སི་ཤ་ཟ་ཁན་ནི་རིགས་ཁེ་ཏེ་ན་ང་ཏང་སྟོན་མར་ཊིན་ཡང་ན་ཀོ་གར་ཞུ་ནོག། ཙམ་ཞིག་ཡོད་ཟེར་ཁན་བོ་ལ་དྭགས་སི་ནང་རྒྱུས་མེད་ཀྱག། ཏེ་ནེ་ཏེ་བོ་མ་ལ་དྭགས་སི་གང་སོང་ཚང་མ་མང་ཆེ་བ་ཁེ་ཏེ་ན་ང་ཏང་ཤམ་ཕྱོགས་ཀུན་ལའང་མ་མང་པོ་ཨི་བེ་ཁེ་ཏེ་ན་ང་ཏང་ཚང་མ་སན་ཏེ་ཡོད་དུག། ཏེ་ནེ་ཏེ་ན་ཙོགས་ལ་ང་ཏང་ཡུ་རེ་ཤི་ཡན་ཨོ་ཊར་ཟེར་ཁན་བོ་ཁེ་ཏེ་ན་ཀ་བོ་ཁེ་ཏེ་ན་ཆུ་སྲམ་ཟེར་ང་ཏང་ལེ། ཏེ་བོ་ཁེ་ཏེ་ན་མང་ཆེ་བ་གཙང་པོ་ནང་ཁེ་ཏེ་ན་གྲོག་པོ་གུན་ནི་ནང་མང་ཆེ་བ་ཁོ་དུག་ནོག་ཆུ་གུན་ནི་ནང་། ཏེ་ནེ་ཁེ་ཏེ་ན་ཉེ་ཞ་གལ་ཏེ་གྲོག་པོ་རེ་ན་གཟིགས་སེན་སྐྱོད་ན་རེས་འགའ་རེ་ཕོ་ལོང་རེ་ཀ་ཁེ་ཏེ་ན་ང་ཏང་ཕོ་ལོང་ཏིང་ཏིང་རེ་ཀ་ཁེ་ཏེ་ན་ང་ཏང་ཉེ་རུས་པ་ཁེ་ཏེ་ན་རོམ་ཕིངས་ཏེ་ཡོང་ཅེན་ཡ་ལེ། ཏེ་གུན་ཁེ་ཏེ་ན་ཉེ་ཞ་ཏེ་གུན་ཏེ་རྒྱུས་སྐྱོད་ཏེ་ཁོར་ལ་ཁེ་ཏེ་ན་ང་ཏང་ཆུ་སྲམ་བོ་ཡོད་ཁན་བོ་ལེ། ཏེ་ནེ་ཏེ་ཁེ་ཏེ་ན་མང་ཆེ་ཆུའི་ཁར་ཁོར་ལ་དུག་པ་ནོག། ཏེ་ནེ་ཏེ་ན་ཙོགས་ལ་ང་ཏང་ཡང་ཤ་ཟ་ཁན་ནི་རིགས་སི་ཁེ་ཏེ་ན་སེམས་ཅན་ཆུང་ཁེ་ཏེ་ན་ང་ཏང་འོམ་ཐུང་ས་ཆུང་གསུམ་ཞིག་ང་ཏང་ཐོབ་པ་ནོག། ལ་དྭགས་སི་ནང་ཅིག་ཁེ་ཏེ་ན་ཊོཌ་ཟེར་ཁན་བོ་ཡང་ན་མུས་ཊེ་ལ་ཨར་མེ་ནི་ཡ་ཟེར་ནོག། ད་ཁོའི་སའེན་ཊི་ཕིག་མིང་བོ་ཡང་ན་ཚན་རིག་སྤང་ནི་མིང་བོ་ལེ། ཏེ་ན་ཙོགས་ལ་མའུན་ཊེན་བི་ཟེལ་ཟེར་ཁན་བོ་ཁེ་ཏེ་ན་ཡང་ཆུང་ངུན་ཞིག་ནོག། ཏེ་ནེ་ཡང་ཧི་མ་ལ་ཡན་བི་ཟེལ་ཟེར་ཁན་བོ། ཧི་མ་ལ་ཡན་བི་ཟེལ་བོ་ཁེ་ཏེ་ན་ཨ་ཉིས་ཀའི་སང་ཙེག་ཆ་རིག་ཨིན་ནོག། ཏེ་ནེ་ཊོཌ་བོ་ཁེ་ཏེ་ན་ཙ་པིག་ཞིག་ཁེ་ཏེ་ན་ཁོའི་པགས་པ་བོ་ཁེ་ཏེ་ན་ཙེག་ནག་ཐིག་ཙོགས་ཤིག་སྨུག་པོ་ཙོགས་ཤིག་མང་ང་ཡོད་ཁན། དཀར་པོའང་ཆ་ནོག་ལེ། ང་ཏང་ཏུས་སི་ནང་ང་ཏང་ཨི་སེམས་ཅན་མང་པོ་ཁེ་ཏེ་ན་ང་ཏང་མདོག་གུན་ཁེ་ཏེ་ན་ང་ཏང་ན་བཟའ་གུན་འགྱུར་ནང་ཉམ་པོ་ཁོའི་མདོག་ཨང་ཙ་པིག་འགྱུར་ཟ་ཡོང་ནོག། ཏེ་བས་ན་ཁེ་ཏེ་ན་མང་པོའི་ནང་ཨི་ཀོན་ཕིའུ་ཞན་བོ་ལུས་དུག་ཀ་ཀ་ཨིན་ཟེར་ཁན་བོ་ཁོའི་མིང་ལ་ཐེ་ཚོམ་སྐྱེ་ཅེས་པོ། ཏེ་ནེ་ཙོགས་གསུམ་ཡོད་ཀྱག་ལེ། ད་ཏེ་བས་ཀ་ན་ཁེ་ཨོ་ལེ་ཨོ་ལེ། ཏེ་ནེ་འོམ་ཐུང་སི་རིགས་སི་ཁེ་ཏེ་ན་ཀའོ་ཁེ་ཏེ་ན་ཨོམ་ནི་བོར་སི་ང་ཏང་ཉིས་ཀ་ཟག་ འོ་ཏེ་བས་ན་ཁེ་ཏེ་ན་ང་ཏང་བྲའུན་བེར་ཡང་ན་ང་ཏང་ཌེན་མོ། འོ་ལེ་ཌེན་མོ་ཨིན་ནོག། ང་ཏང་ཏེ་ན་ཁེ་ཏེ་ན་ཤ་ནང་སོ་ཟ་ཁན་ཉིས་ཀོ་ཉེ་ཞ་སན་ཏེ་ཡོད་དོ། ཏེ་ནེ་ཟངས་དཀར་གུན་ནི་ནང་ཁེ་ཏེ་ན་མང་ཆེ་ཨི་བོ་ཧི་མ་ལ་ཡན་བྲའུན། འོ་ཐིག་ར་ཐིག་ར། ཏེ་ནེ་འོ་ཏེ་བོ་ང་ཏང་ད་ཌེན་མོ་ཁེ་ཏེ་ན་ལ་དྭགས་སི་ནང་སྣ་གཉིས་ཁེ་ཏེ་ན་ང་ཏང་ཡོད་ཁན་བོ་རྒྱུས་སོང་སྟེ་ནོག་ལེ། ཏེ་ནེ་ཅིག་ཅིག་ཁེ་ཏེ་ན་ང་ཏང་ཟངས་དཀར་ཕྱོགས་ལ་ཡོད་པོ་ཁེ་ཏེ་ན་ང་ཏང་ཧི་མ་ལ་ཡན་བྲའུན་བེར། ཏེ་ནེ་ང་ཏང་དེ་ཡག་ཞིག་རང་ཁེ་ཏེ་ན་ང་ཏང་ནུབ་ར་ཁེ་ཏེ་ན་ང་ཏང་ཌེན་མོ་ཞིག་ཡོང་ཟེར་ན་ང་ཏང་ཏེ་བོ་ཁ་གནས་ཚུལ་འབྱོར། ཏེ་ནེ་ཏེ་བོ་ཁེ་ཏེ་ན་ང་ཏང་ཊི་བེ་ཊན་ བྲའུན་བེར་ཟེར་ཁན་བོ་ནོག། ཏེ་ནེ་འི་ཉིས་ཀ་ཁེ་ཏེ་ན་ང་ཏང་གཙོའང་ཟ་ནོག། ཏེ་ནེ་ཤའང་ཟ་ནོག། ཏེ་ནེ་ད་རེས་ང་ཟེར་ཁན་ནང་བཞིན་ལ་ཁེ་ཏེ་ན་ཟངས་དཀར་ལ་ཁེ་ཏེ་ན་ང་ཚོར་ཁན་ནང་བཞིན་སྔན་ལ་ཁེ་ཏེ་ན་མི་གུན་ནི་སྟེའུ་མོལ་དུག་པིན། ཁོའི་རྩྭ་གདན་ཅིག་ནང་ཤ་གདན་ཅིག་སྣ་གཉིས་ཡོང་ནོག་ཟེར་ཁན་བོ་ལེ། ཏེ་ནེ་ཏེའུ་མ་ནོག། ཉིས་ཀ་ཁེ་ཏེ་ན་ཏེ་ན་ཅིག་ཅིག་པོ་ནོག། ཏེ་ནེ་དབྱར་ལ་ཁེ་ཏེ་ན་ཁོའི་རྩྭ་ཟ་ནོག། ཁེ་ཏེ་ན་དགུན་ལ་ཁེ་ཏེ་ན་ཏེ་ནེ་ང་ཏང་ཐོ་རེ་སྟོན་ཙོགས་གུན་ལ་ཡ་སྤིད་གུན་ལ་ཁེ་ཏེ་ན་ཁོའི་ཏེ་ནེ་ར་ལུག་འང་ས་ཅེས་ནང་ཏེ་ནེ་རི་སེམས་ཅན་རེ་ང་ཏང་ཏེ་ནེ་འི་ཕིའ་ཙོགས་གུན་ཟ་ནོག། ཏེའུ་སོང་པ་སང་ཏེའུ་ཨོམ་ནི་བོར་གྱུར་ཏེ་ནོག་ཡ་ལེ་འི་གུན། ཏེ་ནེ་ད་ཧར་བི་བོར་སི་སྐོར་ལ་ང་ཏང་ཞུ་ན་ལེ་ང་ཏང་རྩྭ་ཟ་ཁན་ནི་ང་ཏང་ཏེ་ནེ་འོམ་ཐུང་སི་རིགས་སི་སེམས་ཅན་ཙམ་ཞིག་ཡོད་ཀྱག་ཟེར་ན་ཏེ་ནེ་ཏེ་ཙོགས་སང་སྣ་མ་མང་པོ་ཞིག་ཨིན་ནོག། ཏེ་ནེ་ཏེ་བས་ན་ཀེབ་རིད་ཡང་ན་ང་ཏང་ར་ལུག་གི་རྒྱུད་ཏེ་ནེ་བོ་བིད་ང་ཏང་འི་བ་ལང་རྒྱུད་ཙོགས་གུན་ཏེ་ནེ་ཏེ་ན་ཙོགས་ལ་ཡང་ང་ཏང་སེམས་ཅན་ཆུང་སྣ་མང་པོ་ཞིག་ཡོད་ཀྱག། ཏེ་ནེ་ཏེ་བས་ན་ང་ཁེ་ཏེ་ན་ཚང་མའི་སང་སྔན་ལ་ཁེ་ཏེ་ན་ར་ལུག་རིགས་པོ་ཁེ་ཏེ་ན་ང་ཏང་ཊི་བེ་ཊན་ཨར་ག་ལི་ཁེ་ཏེ་ན་ང་ཏང་འཇིག་རྟེན་ནི་ནང་ཚང་མའི་སང་ཆེ་ཤོས་སི་ལུག་པོ་ཨིན་ནོག། ཏེ་ནེ་ཏེ་བོ་ཁེ་ཏེ་ན་ང་ཏང་ལ་དྭགས་སི་ནང་མ་མང་པོ་ཞིག་ལུས་ཏེ་མེད་ཀྱག། 300 ཡ་ 400 ཚོད་ཅིག་ཙོགས་ཤིག་མ་ནེ། ཏེ་ནེ་འི་སེམས་ཅན་བོ་ཁེ་ཏེ་ན་མ་ནེ་ཡང་མཐོང་བཟོ་མ་ནེ་བདེ་མོ་ཞིག་ནང་ཁེ་ཏེ་ན་མ་ནེ་ཡང་སེམས་ཅན་བདེ་མོ་ཞིག་ཨིན་ནོག་ལེ། ཏེ་ནེ་ང་ཏང་འི་བོའི་ཁེ་ཏེ་ན་ང་ཏང་གྲངས་ཀ་ཉུང་ང་ཏང་ཧེ་མིས་ནེ་ཤ་ནལ་པཱརཀ་གི་ནང་ཡོད་ཀྱག། ཏེ་ནེ་འི་བོའི་ཀ་ཟེར་ཅེས་ལ་ཏེ་ཟ་ན་ཕྱི་རྒྱལ་པའི་ཁེ་ཏེ་ན་འི་བོའི་ཀ་བརྟག་དཔྱད་ཅོ་ནང་འདུག་པ་པིན། ཏེ་ནེ་ཁོའི་ཁེ་ཏེ་ན་ཟག་ཤིག་ཁེ་ཏེ་ན་ཁོའི་ཁྱུ་ཞིག་ཁེ་ཏེ་ན་ང་ཏང་ཏེ་བོ་ཞིག་ན་ཆ་རུག་པིན་ལོ། ཏེ་ནེ་ཏེ་བས་ན་ཁེ་ཏེ་ན་ཅིག་ཅིག་ཁེ་ཏེ་ན་ང་ཏང་མོ་ཞིག་ཁེ་ཏེ་ན་ང་ཏང་ཞ་བོ་རྩེ་ཁན་ཞིག་འདུག་པིན་ལོ། ཏེ་ནེ་ཁོང་ཅི་ཞིག་ཅིག་ཅི་ཏོང་ཞིག་འཇིགས་ཏེ་ན་ཁོང་ཤོར་ཏེ་སོང་ཀྱག། ཏེ་ནེ་ཏེ་བོ་ཤོར་ཏེ་སོང་སྟེ་ཨ་ངོ་སི་སྒང་ངི་ཨ་ངོ་ལ་ལོག་སྟེ་སོང་སྟེ་སྟིང་སྟེ་བན་ཞིག་ན་ཁེ་ཏེ་ན་ཏེ་ནེ་ཏེ་མོ་ང་ཏང་ཞ་བོ་རྩེ་ཁན་མོ་ཞ་མོ་ཁེ་ཏེ་ན་རྒྱབ་པ་ལུས་སོང་ལོ། ཏེ་ནེ་ཏེ་བོ་ལུས་སེ་ཅིག་ན་བོ་བན་ཞིག་ག་ཁེ་ཏེ་ན་ང་ཏང་གན་ཊེག་ཕེད་ཅིག་གི་ཐལ་ཞིག་གི་ནང་ཁེ་ཏེ་ན་ཡང་ཅིག་ཅིག་ལོག་སྟེ་ཡོངས་ཏེ་ཏེ་ནེ་ཏེ་ཞ་བོ་རྩེ་ནང་ཆ་ཁན་བོ་ནང་ཉམ་པོ་སོང་ལོ། ཏེ་ཙོགས་ཏེ་སོང་པ་སང་འི་སེམས་ཅན་གུན་ནི་ན་མ་ནེ་ང་ཏང་སྙིང་རྗེ་ཟེར་ར་འགྲོ་ཡ་མ་ནེ་ང་ཏང་ཡོང་ཆ་མ་ནེ་ཅིག་ན་ཅིག་ཡ་ཏོ་ཅོ་ཅེས་སི་ཁེ་ཏེ་ན་ཏེ་ཙོགས་སི་ཟུག་པོ་མ་ནེ་ཁྱད་པར་ཅན་ནི་ང་ཏང་སྤེ་ར་རིག་འདུག་ཡ་ལེ་འི་སེམས་ཅན་གུན། ཏེ་ནེ་འི་བོ་ཁེ་ཏེ་ན་བླུ་ཤིབ་ཟེར་ནོག། ང་ཏང་ཡང་ན་བྷ་ར་ལང་ཟེར་ནོག། ཁོ་ང་ཏང་ཧིན་དི་སྤེ་རའི་ནང་ལ་ཁེ་ཏེ་ན་ང་ཏང་ལ་དྭགས་སི་ནང་ཁེ་ཏེ་ན་ཁོ་ན་པོ་ཟེར་ནོག། ཏེ་ནེ་འི་བོ་ན་ལུག་ཅིག་ཨིན་ནོག། ར་མའང་མ་ནོག། ལུག་གང་མ་ནོག། ཏེ་ནེ་ཁོ་ཁེ་ཏེ་ན་མ་ནེ་དེས་མེག་ཙོགས་ཤིག་ག་ཁེ་ཏེ་ན་ང་ཏང་ར་མ་ལུག་ཟེར་དང་ཉན་ཅེས་ཤིག་གི་སེམས་ཅན་ཅིག་ཨིན་ནོག། ཅི་ཟེར་ན་ཁོང་ཁེ་ཏེ་ན་ང་ཏང་ཉེ་ཞ་གཟིགས་ཏེ་ཡོད་འགྲོ། འི་གུན་ང་ཏང་ལུག་གུན་ཁེ་ཏེ་ན་ང་ཏང་འཛིང་མོ་བཏང་ཟ་ན་ཁོང་རྒྱོབ་བཏང་ཅེས་སི་ཕིའ་ཁེ་ཏེ་ན་བན་ཅིག་ཁེ་ཏེ་ན་ཐག་རིང་ཡ་སོང་སྟེ་ཏེ་ནེ་འུར་ལ་ཁྱོངས་ཏེ་ཏེ་ནེ་ཁོང་རྒྱོབ་བཏང་ནོག། ཏེ་ནེ་ར་མ་བཏང་ཟ་ན་ཁེ་ཏེ་ན་རྒྱབ་པའི་རྐང་པ་གཉིས་སི་ཀ་རྒྱབ་ལངས་ཏེ་ནེ་རྒྱོབ་བཏང་ཅེས། ཏེ་ནེ་འི་བོའི་ནང་འོ་ཏེ་རྒྱབ་པའི་རྐང་པའི་ཀ་ལངས་ཏེ་ཏེ་ནེ་རྒྱོབ་བཏང་ཅེས་ཡོང་ནོག། ཏེ་བོ་སོང་པ་ཏེ་བོ་ལུག་གི་ཁེ་ཏེ་ཅོ་བཟོ་ཅོ་ལུགས་པོ་མ་ནོག་ཡ་ལེ། ཏེ་བོ་སོང་པ་སང་ཏེ་ནེ་མཐོང་བཟོ་ཁེ་ཏེ་ན་ལུག་ཅིག་ཙོགས་ཤིག་མ་ན་ཅོ་བཟོ་ཚང་མ་ལས་ཅོ་བཟོ་ཚང་མ་སོང་པ་སང་ཏེ་ནེ་ཁོ་ར་མ་ལུག་ཅིག་ཙོགས་ཤིག་ཟེར་ཁན་བོ། ལ་དྭགས་སི་ནང་ལྟས་ཏེ་ཁྱོང་ན་ཁོའི་ཁེ་ཏེ་ན་གྲངས་ཀ་ཚང་མའི་སང་མང་པོ་ར་ལུག་གི་རིའི་ཁེ་ཏེ་ན་རི་ཡོད་ཁན་ནི་ར་ལུག་གི་རིགས་སི་ནང་ཁེ་ཏེ་ན་ཁོའི་གྲངས་ཀ་ཚང་མའི་སང་མང་པོ་ 11,000 ཙམ་ཞིག་གི་ཁེ་ཏེ་ན་གྲངས་ཀ་ཞིག་སྔན་ཞིག་ག་ཁེ་ཏེ་ན་ང་ཏང་ཨེ་སི་ཊི་མེཊ་ཅོ་ཡ་ཏེ་བོ་རྒྱུས་ཆོག་ཁན་ཅིག་ཨིན་ནོག། དང་དེ་རིང་དུས་པའི་ནང་ཙམ་ཞིག་ཡོད་ཟེར་ཁན་བོ་མ་ཏན་ཏན་ཅིག་རྒྱུས་མེད་ཀྱག། མ་ཨིན་ནང་ཚོད་ཚོད་པོ་ཁེ་ཏེ་ན་ཏེ་ཙོགས་ཤིག་ཡོད་ཀྱག་ཟེར་ར་ནོག་ཡ་ལེ་ལ་དྭགས་ལ། ཏེ་ནེ་ལ་དྭགས་ཡུ་རི་ཡལ་ཟེར་ཁན་བོ་ཁེ་ཏེ་ན་ང་ཏང་ཤ་པོ་ཡང་ན་ཤ་ལུ་གུ་ཟེར་ནོག། ང་ཏང་ཤམ་གུན་ལ་རིག་འི་བོ་ཁེ་ཏེ་ན་བདེན་པ་ལ་དྭགས་སི་ཁེ་ཏེ་ན་རིའི་སེམས་ཅན་ནི་ངོ་རྟགས་ཙོགས་པོ་ཁེ་ཏེ་ན་འི་བོ་ཆ་ཅེས་ཤིག་ཙོགས་ཤིག་མཐོང་འདུག། ཅི་ཡ་ཟེར་ན་ལེ་འི་བོ་ཁེ་ཏེ་ན་ང་ཏང་ཡང་ཙམ་ཞིག་སེམས་ཅན་ནི་ནང་ཏེ་བོའི་ནང་ཊི་བེ་ཊན་ཟེར་ཁན་ནི་བོད་པའི་བོད་དི་ཁེ་ཏེ་ན་མང་ཆེ་མིང་བོའི་ནང་ཁེ་ཏེ་ན་བོད་དི་མིང་ཡོད་ནོག། ཏེ་ནེ་འི་བོ་ཁེ་ཏེ་ན་ལ་དྭགས་ཟེར་ཏེ་ལ་དྭགས་ཡུ་རི་ཡལ་བོ་ཁེ་ཏེ་ན་ང་ཏིའི་ངོ་རྟགས་ཙོགས་ཤིག་གྱུར་ཅེས་སི་ཟུག་ཤིག་ཨིན་ནོག། ཏེ་ནེ་འི་བོ་ཁེ་ཏེ་ན་ང་ཏང་ཨེན་ཌེ་མིག་ཟེར་ན་ཁེ་ཏེ་ན་ང་ཏང་ས་ཆ་ཞིག་གི་ནང་ཏེ་ན་བོའི་ནང་མེད་ན་ཡང་འཇིག་རྟེན་ནི་ཀ་རུའང་ཁེ་ཏེ་ན་ཁོ་མ་ཐོབ་ཁན་ཨིན་པ་སང་ཏེ་ནེ་འི་བོ་ལ་དྭགས་སི་ནང་ང་ ད་ལ་དྭགས་ཟེར་ན་གྲེ་ཊར་ལ་དྭགས་ཟེར་ན་ཏེ་ཟ་ན་ང་ཏང་སྐར་རྡོ་གུན་ནང་ཁེ་ཏེ་ན་ལ་དྭགས་སི་ཁག་ཨིན་ན་ཀྱག། ཏེ་ནེ་ཏེ་གུན་སོང་པ་སང་ཨེན་ཌེ་མིག་ཙོགས་ཤིག་ང་ཏང་གྱུར་སོང་སྟེ་ནོག། ཏེ་ནེ་དེ་རིང་ཡང་ཁེ་ཏེ་ན་ནོར་ཐརན་པ་ཀི་སི་ཐན་གུན་ནེ་ང་ཏང་གིལ་གིད་བལ་ཏི་སི་ཐན་ནེ་ནང་ཁེ་ཏེ་ན་ང་ཏང་ཁྱུ་ཆུང་ཆུང་ཁ་ཅིག་དུག་ཞུ་བ་ནོག། ཙམ་ཞིག་གྲངས་ཀ་ཙམ་ཞིག་ཡོད་ཟེར་ཁན་བོ་ཏན་ཏན་རྒྱུས་མ་ཆ་ཡ་ནོག། ཏེ་ནེ་ཨི་བོ་ཁེ་ཏེ་ན་ང་ཏང་ཀ་ངོ་ཀ་ངོ་རེ་ཐོབ་དུག་ཟེར་ན་མང་ཆེ་ཁེ་ཏེ་ན་ང་ཏང་ཏེ་ན་སིང་གེལ་གཙང་པོ་ནང་ཁེ་ཏེ་ན་ང་ཏང་ཤ་ཡོག་གི་ཁེ་ཏེ་ན་གཙང་པོའི་ཐ་ཏོ་ཐ་མ་གུན་ལ་ནི་ཡང་ཁེ་ཏེ་ན་ང་ཏང་ཡུ་མ་ནེ་ང་ཏང་ལ་དྭགས་སི་གཞུང་ཙོགས་ལ་མང་པེག་ཐོབ་པ་མི་རུག། ཏེ་ཨི་བོ་ཁེ་ཏེ་ན་ད་ཏེ་ཙོགས་ལ་སི་རིབ་ཨི་གཙང་པོའི་ཐ་ཏོ་ཐ་མ་གུན་ལ་ཅི་ཡོད་ཏེ་ནེ་ཟེར་ན་ཏེ་ནེ་ཁོ་ཤ་ཡད་ང་ཏང་ནུབ་ཕྱོགས་ཕྱོགས་ན་ང་ཏང་ཡོངས་ཏེ་ཏེ་ན་གཙང་པོའི་ཐ་ཏོ་ཐ་མ་གུན་ན་ཁོ་ཏེ་ན་ཁོ་ཤར་ཕྱོགས་ཕྱོགས་ལ་ང་ཏང་ཡོངས་ཏེ་ཏེ་དུག། ཏེ་སོང་པ་སང་ད་རུང་ཅིག་ཁོ་ཁེ་ཏེ་ན་དུས་མང་པེག་མ་ཆ་ནོག། ཁོང་ཁེ་ཏེ་ན་ང་ཏང་གཞུང་ཚང་མ་ལེབ་ཅེས་སི་སྐབས་ཁེ་ཏེ་ན་ད་རུང་མ་ཐོབ་པ་ནོག། ཏེ་ནེ་ཏེ་སོང་པ་སང་ཏེ་ནེ་ཁོའི་གྲངས་ཀ་བོ་ཁེ་ཏེ་ན་2500་ཙོགས་ཤིག་ཟེར་ནོག། ཏེ་ནེ་ཨི་བོ་ཁེ་ཏེ་ན་ང་ཏང་ཏེ་ན་གཙང་པོའི་ཐ་ཏོ་ཐ་མ་ཡོད་པ་སང་ནེ་ཏེ་ནེ་ཏེ་བོ་ནང་ཁེ་ཏེ་ན་ཏེ་ན་བཞུགས་ཏེ་ཁེ་ཏེ་ན་ང་ཏང་ལེ་ནང་ཁ་ཆུ་ལི་ཁེ་ཏེ་ན་རྒྱ་ལམ་བོའང་ཏེ་ན་ནེ་སོང་པ་ཏེ་ནེ་ཁོའི་ཀ་ཁེ་ཏེ་ན་མ་ནེ་སྟང་ཅེས་སི་ཁེ་ཏེ་ན་ཏེ་ཙོགས་སི་སྐབས་སི་མ་མང་པོ་བྱུང་དུག་ལེ། ཏེ་སོང་པ་སང་ཨི་བོ་མ་ཁྱད་བཙོག་པོ་ཞིག་དུས་ཤིག་ན་ལེབས་ཀྱག། དང་དེ་རིང་དུས་པེ་ན་ཙེག་ཉུང་ང་སོང་སྟེ་ནོག། ལིང་ཅོ་ཅེས་པོ་ཆ་ཆ་ནོག། ད་རུང་མ་ཉུང་ངུན་སོང་པ་སང་ད་ཁོའི་ཁེ་ཏེ་ན་གྲངས་ཀ་ཙེག་མང་ང་རིག་ཆེན་ནང་དུག་ཟེར་ར་ནོག་ཡ་ལེ། ཏེ་ནེ་སྐིན་བོ་ཁེ་ཏེ་ན་ཚང་མ་ཐུགས་རྒྱུས་ཟེར་ནོག། ང་ཏང་མ་ནེ་ཡང་སེམས་ཅན་བདེ་མོ་ཞིག་ཁེ་ཏེ་ན་ང་ཏང་ཡུ་སྐིན་བོ་ཁེ་ཏེ་ན་ལ་དྭགས་སི་ང་ཏང་གཞུང་ལུགས་ནང་ཏེ་ཚང་མའི་ནང་མ་མང་པོ་ཡོང་དུག། ཏེ་ནེ་ང་ཏང་དེ་རིང་གཟིགས་ཏེ་སྐྱོད་ན་ཏེ་ནེ་ང་ཏང་ལོ་གསར་གུན་ཙ་ན་ང་ཏང་སྐིན་ནི་ཁེ་ཏེ་ན་པགས་པའི་སྐིན་ཅོ་ཅེས་སི་ཁེ་ཏེ་ན་ང་ཏང་ལམ་ལུགས་སྲོལ་རིག་དུག། ཏེ་ནེ་ཏེ་གུན་ཁེ་ཏེ་ན་མ་ནེ་ཡང་ཟུག་ཤིག་བདེ་མོའི་སྤེ་ར་ཅིག་ཏེ་བོ་དུག་ཡ་ལེ། ཏེ་ནེ་ཏེ་བོ་ཁེ་ཏེ་ན་ང་ཏང་དེ་རིང་ཁེ་ཏེ་ན་ཙམ་ཞིག་ཁོའི་གྲངས་ཀ་ལ་དྭགས་སི་ན་ཙམ་དུག་ཟེར་ན་ང་ཏང་དག་ས་ན་པའི་སྟིང་ན་ཁེ་ཏེ་ན་ཨི་བོའི་གྲངས་ཀ་བོ་ཁེ་ཏེ་ན་ཚང་མའི་སང་མང་པོ་ལ་དྭགས་སི་ན་ཨི་བོ་དུག་ཡ་ལེ། ང་ཏང་སྐིན་བོ། ཏེ་ནེ་གཙོས་པོ་ཁེ་ཏེ་ན་ཊི་བེ་ཊན་ཨེན་ཊི་ལོབ་ཟེར་ནོག་ཡང་ན་པེན་ཐི་ལོབས་ཧོ་ཇི་སོ་ནི་ཟེར་ཁན་བོ་ཁེ་ཏེ་ན་ང་ཏང་བོད་ལ་མེ་ནི་མང་ཆེ་ཁེ་ཏེ་ན་ཁོང་བོད་ལ་ཡོད་དོ་ནོག། དེ་རིང་ངི་དུས་པེ་ན་གཟིགས་ན་ཁེ་ཏེ་ན་70,000་ཞིག་གི་ཚད་ཡོད་ཀྱག་ཞུ་ནོག། ཏེ་ནེ་ང་ཏང་ལ་དྭགས་སི་ན་ཁེ་ཏེ་ན་གྲངས་ཀ་མ་ཉུང་ངུན་ཅིག་ཀ་250་ན་300་ཚོད་ཅིག་ཙོགས་ཤིག་ང་ཏང་ཨི་ཆང་ཆེན་མོ་ནང་དོ་ལད་བིག་ཨོལ་ཌི་གུན་ནི་ནང་ཀ་འོ་དེ་རིང་ང་ཏང་མ་ནེ་དམག་འཐབ་བཏང་ཅེས་སི་དུས་པེ་ན་ང་ཏང་དམག་མི་མ་མང་པོ་ཡོད་ཀྱག། ཏེ་ས་ཆ་གུན་ནི་ནང་ཡོད་ཀྱག། ཏེ་ནེ་ཁོང་ངི་ཀ་ཁེ་ཏེ་ན་ང་ཏང་ཨི་ཙོགས་སི་དམག་གི་ཙམ་ཞིག་ཁྱབ་ལེབ་ཅེས་ཨིན་ཟེར་ཁན་བོ་ཏེ་ནེ་ཏེ་ན་བོའི་ཀ་ན་རྒྱུས་ཆ་རུག། ཁེ་ཏེ་ན་ང་ཏང་ཙམ་ཞིག་ཁོང་ངི་དུག་སའི་ཇ་ག་ཚང་མའི་ཀ་ཁེ་ཏེ་ན་ང་ཏང་དེ་རིང་དམག་མི་ཚང་མ་གང་སྟེ་ཀྱག་ལེ། ཏེ་ནེ་ཏེ་སོང་པ་སང་ཨི་སེམས་ཅན་བོའི་ཀ་ཁེ་ཏེ་ན་ང་ཏང་གཙོས་སྐུལ་ཟེར་ཁན་ནི་ཕའི་བར་བོ་ཏེ་ནེ་ཐོབ་པ་ནོག། ང་ཏང་ཁོའི་ཁེ་ཏེ་ན་བལ་ཙོགས་པོ་ཁེ་ཏེ་ན་ཕི་གོས་ས་ནོག་ཡ་ལེ། ཅི་ཟེར་ན་ཁོ་སད་དེ་མེ་ནི་ཁོ་ཏེ་ནེ་ཕི་ཡང་ཉན་ན་མེད་ཀྱག། ཡུ་སོན་ཏེ་མ་ཁོ་ཆུང་སོང་པ་སང་ཏེ་བལ་ཙོགས་པོ་ཏེ་ནེ་སད་གོས་ས་ཀྱག། ཏེ་ནེ་དུས་ཤིག་གི་ན་ཁེ་ཏེ་ན་ཁ་ཆུ་ལ་ཁེ་ཏེ་ན་ང་ཏང་ཨི་བོའི་ཤོལ་ཅོ་ཏེ་དེ་རིང་ཡང་མ་ནེ་མང་ཉུང་ཅིག་ཅོ་ཏེག་དུག། མ་མང་ཆེ་ཁེ་ཏེ་ན་ང་ཏང་ཨི་བོའི་ཀ་དགག་བྱ་དང་ས་དང་དག་ས་མ་ཅོ་ནོག། ཏེ་ནེ་དུས་ཤིག་གི་ན་ཏེ་ནེ་ཆུལ་པའི་ཚོང་པ་གུན་ནི་ཁེ་ཏེ་ན་ང་ཏང་ཡོ་རོབ་པའི་ནང་ང་ཏང་ནུབ་ཕྱོགས་སི་ཡུལ་གུན་ནི་ནང་ཁེ་ཏེ་ན་ཨི་བོ་ཤོལ་བོ་བཀལ་ཟ་ན་ཁོང་ཏེ་བོ་མོལ་ལ་ཀྱག་གི་ང་ཞའི་ཁེ་ཏེ་ན་ཨི་བོ་སད་ད་མེད་དི་སེམས་ཅན་བོ་ཤོལ་ཅོ་ཅེས་སི་ཕི་ཡ་རིང་ཤོལ་ཟེར་ཁན་བོ་ཅོ་ནོག་པ་ལེ། ཀ་ང་ཏང་ཤོལ་ཅིག་ཆེན་མོ་ཞིག་ང་ཏང་སི་དུས་ཤིག་གི་ནང་ཁེ་ཏེ་ན་བིང་པ་ཏེ་བོ་རིང་ཤོལ་ཟེར་པ། ཏེ་ནེ་ཏེ་བོ་ཁེ་ཏེ་ན་ཌོ་ལར་50000་རེ་ཁེ་ཏེ་ན་ང་ཏང་ཏེ་བོ་ཐོབ་པ་ཀྱག། ང་ཏང་ཁྲོམ་གུན་ནི་ནང་ཁེ་ཏེ་ན་ནུབ་ཕྱོགས་སི་ཕེ་ཤན་མར་ཀེཊ་གུན་ནི་ནང་ཏེ་བོ་སོང་པ་སང་ཏེ་ནེ་ཁོང་ཏེ་བོ་མོལ་ལ་ཀྱག། ང་ཞའི་ཨི་སེམས་ཅན་གུན་སད་ད་མེད་ཞེ་ཁེ་ཏེ་ན་ཨི་བལ་གུན་ཁེ་ཏེ་ན་ང་ཏང་ཕོ་ལོང་རེ་ཀ་ཡ་ང་ཏི་ཚེར་མང་ཙོགས་རེ་ཀ་ཁ་ཏེ་ཡོད་ཁན་གུན་ངའི་དུས་ཏེ་ཁྱོངས་ཏེ་ཏེ་ནེ་ཏེ་བོ་ཁེ་ཏེ་ན་ཤོལ་ཅོ་ཟེར་ཁན་རྫུན་མ་ནོག། ཏེ་ནེ་ཨིན་ཅེས་པོ་ཅི་ཆ་ནོག་ཟེར་ན་ཁེ་ཏེ་ན་ང་ཏང་ཤོལ་ཅིག་ཅིག་ཅོ་ཅེས་ལ་ཁེ་ཏེ་ན་ང་ཏང་མོ་ཁེ་ཏེ་ན་ལྔ་ཙོགས་ཤིག་སད་གོས་ས་ནོག། ཡང་ན་ཕོ་ཨིན་ན་གསུམ་ཙོགས་ཤིག་སད་གོས་ས་ནོག་ཡ་ལེ། ཏེ་བོ་སོང་པ་སང་ཏེ་བོའི་ཀ་ནེ་མ་ཤན་ཏེ་ལྗིད་ཆེན་མོ་ཞིག་གི་སེམས་ཅན་བོའི་ཀ་ཕོག་ཀྱག། ཏེ་ནེ་དག་ས་ཁེ་ཏེ་ན་སོ་དེ་ཅན་ནི་སྤེ་ར་ཏེ་བོ་སོང་ཏེ་ནོག། དག་ས་སང་དག་ས་ཁོའི་གྲངས་ཀ་མང་ཆེན་ན་ནོག། ཏེ་ནེ་ཡང་ཅིག་ཅིག་འབྲོང་ཟེར་ཁན་བོ་ནོག་ཡ་ལེ། འབྲོང་བོ་གི་ཉེ་ཞ་ཚང་མ་སན་ཏེ་འགྲོ་དེ་ཆང་ཆེན་མོ་ཟེར་ཚེ་ད་ ང་ཏང་ལུང་པ་འོ་ནི་ན་ཡོད་ཀྱག། ཏེ་ནེ་ཁོའི་གྲངས་ཀ་ཁེ་ཏེ་ན་150 ཡ་200 ཙོགས་ཤིག་མ་ནེ་མེད་ད་ནོག། སྔན་མ་ཙ་ན་ལ་དྭགས་ལ་མ་མང་པོ་ཀྱག། ང་ཏང་དེ་རིང་ཡ་མི་རུ་ཙོགས་སྔུན་ནི་ན་ཁེ་ཏེ་སྔན་ནི་སྔན་ལ་འབྲོང་ཡོད་ཀྱག་ཟེར་ཁན་བོ་མི་ཁོ་རང་ནི་ཡུལ་མི་ནི་མོལ་འདུག། ཏེ་ནེ་ཏེ་ནུ་ཏེ་རུ་འབྲོང་ལུབ་ཟེར་ན་ང་ཏང་ཁེ་ཏེ་ན་ཀ་བེ་ན་ཁེ་ཏེ་ན་ཨི་འབྲོང་ངུན་ཁེ་ཏེ་ན་ཟུམ་ཅེས་སི་ཕིའ་ཁེ་ཏེ་ན་ཁྲོང་ཏོ་རུ་སེ་ཏེ་ནེ་ཏེ་ན་བུད་ཅེས་ཅོས་སེ་ཡོང་འདུག། ཏེ་ནེ་ཏེ་ན་ཙོགས་ལ་ཏེ་ནེ་ཁོའི་པགས་པ་གུན་ཏེ་གུན་ནང་རྒྱ་མི་རུ་གུན་ལ་ཐོང་ཏེ་ཟ་ན་དག་ས་སང་ད་ལོ་500 600 སྔན་ལ་ཨིན་འདུག། ཏེ་ནེ་ཏེ་སོང་པ་ཏེ་ན་ད་ཏུས་ཤིག་ན་ར་ལུག་ནང་ཏེ་ཚང་མ་མ་མང་པེག་སོང་སང་ཏེ་ནེ་ཁོ་ཟ་རྒྱུ་མ་མང་པེག་མ་ཐོབ་པ་ཀུ་ལེ་ཀུ་ལེ་ཁོ་ཁེ་ཏེ་ན་ང་ཏང་ཉུང་ཆེན་ནང་སོང་སྟེ་ཏེ་ལ་དྭགས་ལ་ཡང་ཅིག་ཅིག་ཁེ་ཏེ་ན་ Tibetan gazelle ཡང་ན་ང་ཏང་ Procapra picticorta ཟེར་ནོག་པ་ལེ། ང་ཏང་ཚན་རིག་པའི་མིང་བོ། ཏེ་ནེ་ཡུ་གྲངས་ཀ་མ་མང་པེག་མེད་ཀྱག། མོལ་ཅེས་ལ་ཨི་སེམས་ཅན་མ་ལྡེ་མོ་ཨི་ང་རང་ཡང་བརྟག་དཔྱད་ཅོས་པིན། ཨི་ཙམ་སེམས་ཅན་ལྡེ་མོ་ཏེ་ནེ་རྒྱལ་བ་ཡིད་བཞིན་ནོར་བུ་གོ་མ་ངོས་འཛིན་མཛད་དེ་ཁོང་ཕེབས་བསུ་ཞུས་ཏེ་ཁོང་ལ་ས་ཁྱོང་ང་ནང་ཉམ་པོ་ངེ་ཏེ་ན་ལམ་ཞིག་ག་ཁེ་ཏེ་ན་ད་སེམས་ཅན་གོ་བ་ཞིག་ཁེ་ཏེ་ན་ཡོ་གོ་བ་ཞུ་ནོག་ལ་དྭགས་སི་ན། ཏེ་ནེ་ཏེ་ལམ་ཞིག་ག་ང་ཏང་རྨ་སྐྱོན་ཆ་ཁན་ནི་སེམས་ཅན་ཞིག་ཁྱོངས་ཏེ་ཏེ་ནེ་ཁོང་ངི་ཁེ་ཏེ་ན་ནོར་བུ་གླིང་ཁའི་ཏེ་ནེ་ས་སྐོར་རི་ནང་ཁེ་ཏེ་ན་མ་ནེ་བན་ཞིག་ལོ་ཁ་ཅིག་ཁེ་ཏེ་ན་ཏེ་ན་བོར་པིན་མོལ་ཏེ་ཏེ་ནེ་ཁོང་ཏེ་བོ་མ་ནེ་ཤིན་ཏེ་སེམས་ཅན་བོ་མ་ཐུགས་མཉེས་ས་པིན་མོལ་ཏེ་ཏེ་ངོ་ཤེས་བྲིས་ཏེ་འདུག་པིན་ཡ་ལེ། ཏེ་ནེ་ཡང་ཅིག་ཅིག་རྐྱང་བོ་ནོག་ལེ། རྐྱང་བོ་ང་ཏང་བྱང་ཐང་ཕྱོགས་ལ་སྐྱོད་ན་ཡུ་ཁེ་ཏེ་ན་ཚང་མའི་སང་མང་པོ་ཟིག་ཟེར་ན་ཁོ་ཆེན་མོ་སོང་པ་སང་ཏེ་ནེ་ལམ་མི་ཐ་ཐོ་ཐ་མ་ན་ང་ཏང་མང་ཆེ་ཨིན་ན་གཙང་པོའི་ཐ་མ་གུན་ལ་ཁེ་ཏེ་ན་སྤང་གུན་ནི་ན་མ་མང་པོ་ཞུ་ནོག། ཏེ་ནེ་བྱང་ཐང་གུན་ལ་ཁེ་ཏེ་ན་མི་གུན་ནི་ཏེ་བོ་མོལ་འདུག། ཨི་གུན་ནི་མ་ནེ་མཚན་ཉི་མ་མེད་ད་ཟ་རུག་མོལ་འདུག། ཏེ་བོ་ད་མ་ནེ་ཁོ་མཚན་ཉི་མ་མཚན་ཉི་རང་ད་ནོག། ད་ཏེ་བོ་མི་གུན་ལ་ཏེ་བོ་སང་ན་ཀྱག་གི་སྔ་ཏོག་ཁོང་ར་ལུག་བ་ལང་རྒྱབ་པ་ཁྱེར་ཟ་ན་ཁོ་ཟེར་ནང་ཡོང་ཀྱག། ཏེ་ནེ་ཕི་ཏོག་ལོག་སྟེ་ཁང་པ། ཧེ་རི་སྐོར་ལ་ཞུ་ས་ལ་དག་ས་སྣ་གཉིས་ཡོང་ནོག་ཟེར་ཁན་བོ། ཏེ་ནེ་ཏེ་བོའི་ནང་ང་ཁེ་ཏེ་ན་ང་ཏང་ Tibetan woolly hare ཡང་ཅིག་པོ་ཁེ་ཏེ་ན་ Cape hare། ཏེ་ནེ་ Tibetan woolly hare བོ་ཁེ་ཏེ་ན་མང་ཆེ་མིང་བོ་ང་ཏང་མིང་བོ་ན་ཁོ་རེ་ན་ཡོད་ཁན་བོའི་ནང་བཞིན་ཁེ་ཏེ་ན་ཁོང་མང་ཆེ་བོད་ཕྱོགས་ལ་མང་ཆེ་ཁོང་འདུག་པ་ནོག། ཏེ་ནེ་ང་ཏི་ལ་དྭགས་ལའང་ཁེ་ཏེ་ན་ཨི་སེམས་ཅན་ཚང་མ་ང་ཏང་ཨེགས་པེན་ཅོ་ཅེས་ཏེ་ནེ་ས་ཆ་གཅིག་ནེ་གཅིག་ག་ང་ཏང་འགྲུལ་ལ་ནོག་པ་ཡ་ལེ། ང་ཏང་ཀ་གུན་མེད་ཚེ་ཇ་གུན་ལ་ཏེ་གུན་ལ་ཆ་ཅེས་གལ་ཏེ་ཏེ་གུན་ལ་ཁེ་ཏེ་ན་ས་ཆ་ཁོང་ངི་ཕི་ཡ་ཁེ་ཏེ་ན་ང་ཏང་བདེ་མོ་ཞིག་ཡོད་ན། ཏེ་ནེ་ཏེ་བོ་སོང་པ་སང་ཁོང་ཁེ་ཏེ་ན་ Tibetan woolly hare བོ་ཁེ་ཏེ་ན་ང་ཏང་བྱང་ཐང་ཕྱོགས་ལ་ཡོངས་ཏེ་ནོག། ཏེ་ནེ་ང་ཏང་ Cape hare བོ་ཁེ་ཏེ་ན་ང་ཏང་ཏེ་ནེ་ཝེས་ཊརན་ཕྱོགས་ན་ཡང་ན་ང་ཏང་ཨ་ཧྥི་རི་ཀ་ཕྱོགས་ན་ཡོངས་ཏེ་ཏེ་ནེ་དག་ས་ཁེ་ཏེ་ན་ཁོང་ནུབ་ར་གུན་ལ་མང་ཆེ་ཡོང་ནོག་ཡ་ལེ། ཡོག་མ་བོ་ Cape hare ཟེར་ཁན་བོ་ཨི་བོ་ཁེ་ཏེ་ན་ང་ཏང་ Tibetan woolly hare ཡང་ན་ང་ཏང་རི་བོང་ཞུ་ནོག་ཧ་ལ། ཏེ་བོ་སོང་པ་སང་ཏེ་ནེ་མར་མོ་དང་ཏེ་ནེ་ཙོགས་ལ་སྣ་གཉིས་ཞུ་ནོག་ལེ། ཏེ་རིགས་པོ་ཁེ་ཏེ་ན་སྣ་གཉིས་ཅིག་ཅིག་ཁེ་ཏེ་ན་ང་ཏང་བྱང་ཐང་ཕྱོགས་པོ་ཁེ་ཏེ་ན་ང་ཏང་ཨི་ཧི་མ་ལ་ཡན་མར་མོ་ཏེ་ནེ་ང་ཏང་ཟངས་དཀར་ནང་ཀར་གིལ་ཕྱོགས་ལ་ཡོད་ཁན་ནི་ཕི་ཡ་བ་ཁེ་ཏེ་ན་ང་ཏང་ལོང་ཊེལ་མར་མོ་ཞུ་ནོག་ཡ་ལེ། ཏེ་ནེ་ཏེ་བོ་སྣ་གཉིས་ཞུ་ནོག། ཏེ་ན་ཙོགས་ལ་ཁེ་ཏེ་ན་ང་ཏང་རྩྭ་ཟ་ཁན་ནི་ཁེ་ཏེ་ན་ང་ཏང་ཨོམ་ཐུང་སི་རིགས་སི་སེམས་ཅན་ཆུང་ངུན་ཞུ་ན་ང་ཏང་པའི་ཀ་ཟེར་ཁན་ནི་སྣ་ལྔ་ཡོང་ནོག་ལེ། པའི་ཀ་ཟེར་ཁན་བོ་ཡང་ན་ང་ཏང་ཤམ་གུན་ལ་ཁྲ་ཁྲེ་རང་ཟེར་ཅན་ཏེ་བོ་ཟབ་རང་ཟེར་འདུག། ཏེ་ནེ་ཏེ་ཙོགས་སི་རིགས་ལྔ། ཏེ་ནེ་བོལ་ཟེར་ཁན་བོ་ཁེ་ཏེ་ན་ཀ་བོ་ས་བི་ལི་གི་རིགས་ཨིན་ནོག། ཏེ་ནེ་ཏེ་བོ་ཁེ་ཏེ་ན་ཡང་ཏེ་ན་ང་ཏང་སྤང་ཐང་ཙོགས་གུན་ནི་ཀ་མང་པོ་ཁོང་འདུག་པ་ནོག། ཏེ་ནེ་ཏེ་བོ་ཁེ་ཏེ་ན་ཏེ་བོའི་རིགས་པོ་སྣ་གསུམ། ཏེ་ནེ་ཏེ་བོ་གུན་ཁེ་ཏེ་ན་ང་ཏང་རྩྭ་ཟ་ཁན་ནི་རིགས་པོ་ཨིན་ནོག་ཡ་ལེ། ཨི་ཚང་མ། ཏེ་ནེ་ཏེ་བོའི་ནང་ཡང་ང་ཏང་ངེ་ཐུབ་ཅིག་རང་ང་ཏང་ལ་ཟུག་ཌེ་ཟརཊ་ཧེམ་སི་ཊར་ཟེར་ཁན་ཅིག་ང་ཏང་ཡང་ས་བི་ལི་རིགས་ཤིག་ཆུང་ངུན་ཅིག་ཁྱེར་ཏེ་ན་ང་ཏང་སོ་མ་རྒྱུས་སོང་སྟེ་ནོག་ཡ་ལེ། ཏེ་བོ་ན་ནིང་རང་ཁྱེར་ཏེ་ན་ང་ཏང་པེ་པར་ཅིག་བྲིས་ཏེ་ཏེ་ནེ་ཏེ་བོ་ཁྱེར་ཏེ་ན་ང་ཏང་ཚང་མ་མངོན་ཏེ་ནོག་ཡང་སོ་མ་ཅིག་ཅིག། ཏེ་ནེ་ཡང་ཅིག་ཅིག་ཁྱེར་ཏེ་ན་ཨིན་ཌི་ཡན་ཕིལཌ་མའུས་ཟེར་ཁན་ཅིག་ཁྱེར་ཏེ་ན་ང་ཏང་ས་བི་ལི་ཅིག་ཀ་བོ་ཞིང་ངུན་ནི་ནང་ཁྱེར་ཏེ་ན་མང་ཆེ་ང་ཏང་འི་སྟོན་ཐོག་གོ་ལྔ་རྩ་བཏང་ཅེས་སི་ཏུས་ཀུན་ལ་མང་ཆེ་མཐོང་ནོག། ཏེ་ནེ་ཏེ་ཙོགས་སི་ཀྱང་ང་ཏང་ས་བི་ལི་ཅིག་ཙོགས་ཤིག་ཆུང་ངུན་ཅིག་ཁྱེར་ཏེ་ན་ང་ཏང་སོ་མ་གོ་ཟུག་ཅི་ལོ་སོ་མ་རྒྱུས་སོང་སྟེ་ནོག་ཡ་ལེ། ཏེ་བོ་སོང་པ་སང་དག་ས་ལྟས་ཏེ་ཁྱེར་ན་འོམ་འཐུང་སི་རིགས་ང་ཏང་རི་ཡ་དུག་ཁན་ནི་སེམས་ཅན་ཁྱེར་ཏེ་ན་ང་ཏང་36་ཡ་37་ཅིག་ཙོགས་ཤིག་ང་ཏང་རྒྱུས་སྐྱོད་དེ་ནོག་ཡ་ལེ། ལ་དྭགས་སི་ནང་སྡོམས་པོ་ཀ་བོ་ཁྱེར་ཏེ་ན་མ་མང་པོ་ནོག། ང་ཏང་ལ་དྭགས་ཙོགས་སི་ང་ཏང་ས་ཆ་སྐམ་པོ་ཞིག་ནང་ཀ་བོའི་ནང་ཟེར་ངེ་ང་ཏང་ཆར་པ་ནང་ཁ་མ་མེད་ཁན་བེ་ཇ་སྟེ་ཁྱེར་ཏེ་ན་སེ་ནང་ཧུས་མང་པོ་མེད་ཀྱག། ཏེ་ནེ་ང་ཏང་ལག་ཚུགས་ཀུན་ནང་མ་མང་པོ་མེད་ཀྱག། ཏེ་ནེ་དག་ས་ཌོག་ཊར་སུ་རེ་ཤི་མོལ་ཏེ་ནེ་ཏེ་ལག་ཚུགས་ཀུན་ཁྱེར་ཏེ་ན་ལ་དྭགས་ཙོགས་སི་ས་ཆ་གུན་ནི་ཀ་ཁྱེར་ཏེ་ན་ཀ་ཟུག་ག་གྲངས་པོ་ལུས་ས་ཟེར་ཁན་བོ་ཏེ་བོའི་ནང་ཁོ་ཏེ་ཚང་མ་ཁོ་རང་སོ་སོ་སྤེ་ར་ཅིག་ཨིན་ནོག། ད་ཏེ་བོའི་ནང་ཁྱེར་ཏེ་ན་ཏུས་ཐོབ་ན་ང་ཏང་ཡང་ལན་ཅིག་ཁྱེར་ཏེ་ན་ཐོ་རེ་ཌོག་ཊར་སུ་རེ་ཤི་མོལ་ད་ནང་ཡ་སུའི་མོལ་ད་ནང་ང་ཏང་ཏེ་ཚང་མའི་ནང་ཏན་ཏན་ཅོས་སེ་ཡང་ང་ཏང་ཐིལ་ལ་སོང་སྟེ་ཏེ་གུན་ལྷོང་ཨིན། ཏེ་ནེ་ཁ་སྐབས་ཐོག་ཞིག་ཁྱེར་ན་ང་ཏང་ཨིན་ན་བོའི་ཀ་ཁྱེར་ཏེ་ན་བོར་ཏན་ཅི་ཟེར་ན་དགོངས་པ་སལ་ལ་ཟ་ངེ་དག་ས་ཁྱེར་ཏེ་ན་ཟུག་པོ་ཨིན་ཊར་ནེཊ་པོ་རྒྱལ་ལ་མི་འགྲུལ་ཅེས་པེ་ཇ་སྟེ་ང་ཏང་ཡུ་མ་ཟུག་ཞིག་ཐར་སྐྱེལ་ཞིག་ཅོ་མ་ཉན། ཏེ་ནེ་ཨིན་ན་ཀྱང་དག་ས་བཀྲ་ཤིས་ལིས་མོལ་ཁན་ནང་བཞིན་ང་ཏང་འི་བི་ཌི་ཡོ་ཁྱེར་ཏེ་ཡང་ང་ཏང་ལྡེ་མོ་ཞིག་ཅོས་ཏེ་ཚང་མ་སྟིང་ན་ཡང་ཕུལ་ཨིན། ཏེ་ནེ་ཏེ་ན་བོའི་ཀ་བོར་ཏན་བཀྲ་ཤིས་ལེ་ང་ཏང་སུ་ཀ་ལ་དྲི་བ་རེ་ཡོད་ན་ཡ་ཅི་ཡ་ཟ་ཅིག་ཡ་ལེ། ད་དག་ས་ཡ་ད་དག་ས་ཨི་ཀ་ས་ཨི་ཀ་དག་ས་ཅེཊ་ཨིན་ན་ད་རི་ཀོ་ཤན་ཅིག་ཅིག་དུག་པིན་ཡ་ལེ། ཨི་ཧི་མིས་ནེ་ཤ་ནལ་པཱརཀ་མན་པ་ཡང་ཨི་ཙོགས་ང་ཏང་ལ་དྭགས་སི་ནེ་ཤ་ནལ་པཱརཀ་ཡོད་ཁན་ཡོད་ཀྱག་ཟེར་ད་རི་ཀོ་ཤན་ཅིག་དུག། ཏེ་ནེ་ཡང་ཅིག་ཅིག་ཝའིལཌ་ལའིཕ་སེང་ཅུ་རི་ཡང་ལ་དྭགས་སི་བྱང་ཐང་ན་ག་རུ་ག་རུ་ཡོད་ཀྱག་ཟེར་ཁན་ཅིག་དུག་པ་ལེ། ཀོ་ཤན་ཉིས་ཨི་ཅེཊ་གལ། ཨོ་ཀ་ས། ཏེ་ནེ་ད་ཧེ་མིས་ནེ་ཤ་ནལ་པཱརཀ་པོ་ད་ནེ་ཤ་ནལ་པཱརཀ་ཅིག་ཅིག་མེ་ནེ་ཏེ་ན་མ་ནེ་མེད་ཀྱག་ཡ་ལེ། ལ་དྭགས་སི་ནང་ནེ་ཤ་ནལ་པཱརཀ་པོ་ཁྱེར་ཏེ་ན་ཀ་བོའི་ནང་ཁྱེར་ཏེ་ན་མ་ནེ་མི་གུན་ལིས་ཁྱེར་ཏེ་ན་ང་ཏང་ཅི་ཏོང་ར་ལུག་འཚོ་ཅེས་ཨིན་འགྲོ་ཡ་ཏེ་ན་ཙོགས་ལ་ང་ཏང་ཤིང་རུབ་ཅེས་ཨིན་འགྲོ་ཡ་རྩྭ་རུབ་ཅེས་ཨིན་འགྲོ་དགུན་ལ་སེམས་ཅན་གུན་ནི་ཕི་ཡ་ཏེ་གུན་ནི་ཀ་དགག་སྐྱིལ་མ་མང་པོ་ཏང་ནོག་ང་ཏང་ནེ་ཤ་ནལ་པཱརཀ་གུན་ནི་ན། ཏེ་ནེ་ཏེ་ཙོགས་ཀྱི་ན་ལ་དྭགས་སི་ན་ཏེ་ན་ཅིག་ཅིག་མེ་ནེ་མེད་ཀྱག། ང་ཏང་ཧེ་མིས་ནེ་ཤ་ནལ་པཱརཀ་ཀ་བོ་ཁྱེར་ཏེ་ན་ང་ཏང་མེན་ཧི་མ་ལ་ཡན་རེན་ཇ་ཟེར་ནོག་པ། ང་ཏང་ཧི་མ་ལ་ཡན་རི་མཐོན་པོའི་རི་ལྗོངས་སི་ང་ཏང་བྱང་ཕྱོགས་ཕྱོགས་ལ་ཁྱེར་ཏེ་ན་ཏེ་ན་ཅིག་ཅིག་པོ་མ་ནེ་ཡང་མ་ནེ་རྒྱ་གར་རི་ན་མེད་ཟེར་ནོག་ཡ་ལེ། ང་ཏང་ཊྲན་སི་ཧི་མ་ལ་ཡ་ཟེར་ནོག་པ། ཏེ་བོའི་ན་དང་པོ་ནོག། ཏེ་ནེ་མ་ཆེན་མོ་ཨིན་ནོག། ཏེ་ནེ་ཏེ་བོ་སོང་པ་ཏེ་བོ་ཅིག་ཅིག་མེ་ནེ་མེད་ཀྱག། ཏེ་ནེ་ང་ཏང་སེང་ཅུ་རི་ཝའིལཌ་ལའིཕ་སེང་ཅུ་རི་ཀ་བོའི་ནང་ཁྱེར་ཏེ་ན་མ་དགག་སྐྱིལ་མང་པོ་མེད་ཀྱག། མི་གུན་ལ་ཁྱེར་ཏེ་ན་འགྲིག་ཙམ་ཅིག་ང་ཏང་རང་དབང་དབང་ཆ་ཡོད་ཀྱག། ང་ཏང་ར་ལུག་འཚོ་ཅེས་ན་ཡང་ང་ཏང་ཅི་ཅ་ལ་ཞིག་ཅོ་ཅེས་ཨིན་ནང་ཏེ་ནེ་ཏེ་ཙོགས་གུན་ཁྱེར་ཏེ་ན་དག་ས་བྱང་ཐང་ཧའི་ཨལ་ཊི་ཊུཌ་ཝའིལཌ་ལའིཕ་སེང་ཅུ་རི་ཟེར་ཏེ་ཅིག་ཅིག་ཨིན་ནོག་ལེ། ཏེ་ནེ་ང་ཏང་ཀ་ར་ཀོ་རམ་ཝའིལཌ་ལའིཕ་སེང་ཅུ་རི་ཟེར་ཏེ་ང་ཏང་ཨིན་ནོག། ཏེ་ནེ་ཀར་གིལ་ལི་ནང་ཁྱེར་ཏེ་ན་དག་དང་ཅིག་རང་ང་ཏང་སོ་མ་ཅིག་ཉིས་ཤིག་ཀ་ཟུག་མཛད་ད་རག་པིན། ཏེ་ནེ་ཏེ་ན་ཙོགས་ལ་ལུང་ནག་ཝའིལཌ་ལའིཕ་སེང་ཅུ་རི་ཟེར་ན་ང་ཏང་ཟངས་དཀར་ལ་ཅིག་ཡོད་དེ་ནོག། ཏེ་ནེ་ཏེ་ན་ཙོགས་ལ་ང་ཏང་སྤ་སྤེ་བོར་ཏེ་ཡོད་ཀྱག་ལེ། ཏེ་ཙོགས་ལ་སེང་ཅུ་རི་སྤེར་ན་དག་ས་རྒྱ་མི་རུ་ཝའིལཌ་ལའིཕ་སེང་ཅུ་རི་ཟེར་ན་ཏེ་བོ་ཏུས་ཤིག་ན་ཏེ་བོ་མི་གུན་ནི་ས་ཟུག་ཅོས་ཀྱག་པྲོ་པོས་ཅོས་ཀྱག། ཏེ་ནེ་ང་ཏང་ཨི་ཅི་ཟེར་ཙོགས་ཨི་རི་རྫོང་ཝའིལཌ་ལའིཕ་སེང་ཅུ་རི་ཟེར་ན་ང་ཏང་སྤེ་ར་ཅིག་འགྲུལ་ཀྱག་མ་ཏེ་གུན་ཁྱེར་ཏེ་ན་ད་རུང་མ་གྲུབ་པ་ཨིན་ནོག་ཡ་ལེ། དག་ས་ཁྱེར་ཏེ་ན་ཏེ་ན་ལེ་ནང་ཁྱེར་ཏེ་ན་ཏེ་ན་གསུམ་པོ་མེ་ནེ་མེད་ཀྱག། དག་ས་སེང་ཅུ་རི་ཉིས་ནང་ཏེ་ནེ་ཨི་ནེ་ཤ་ནལ་པཱརཀ་པོ་ཧེ་མིས་ནེ་ཤ་ནལ་པཱརཀ་པོ་ལེ། བཀྲ་ཤིས་ལེ། ཡང་ཅི་ཡང་སུ་ག་ཀོ་ཤན་ཡོད་ལེ། ཨིན་ན་དུག་པ། Is hare and rabbit same ཟེར་ནང་དུག་ཡ་ལེ། ཅིག་ཅིག་གིས་ཁྱེར་ཏེ་ན་རེ་བིཊ་ནང་ཧེར་བོ་ཙོགས་མ་ནོག་ཡ་ལེ། ང་ཏང་ཧེར་བོ་ཁྱེར་ཏེ་ན་ལ་དྭགས་ལ་ཡོད་ཁན་བོ་དག་ས་ཧེར་ཨིན་ནོག། རེ་བིཊ་བོ་ཁྱེར་ཏེ་ན་ང་ཏང་མི་གུན་ནིས་ཁྱེར་ཏེ་ན་ང་ཏང་ཧྲལ་ཏེ་ཁང་པ་བོར་ར་ནོག་མ་ནེ་མི་མང་པོ་ཞིག་ཏེ་ནེ་འོ་ཏེ་གུན་ཁྱེར་ཏེ་ན་རེ་བིཊ་ཨིན་ནོག། ཨི་བོ་ཁྱེར་ཏེ་ན་ཧེར་ཨིན་སྐ་སོ་སོ་ཡོང་སོ་སོ་ནོག་ཡ་ལེ། ཨིན་ཅེས་ཕེ་མི་ལི་ཅིག་ཅིག་ཨིན་ན་ནོག་མ་ཁྱེར་ཏེ་ན་ཁོང་ན་ཏེ་བོ་ཙོགས་མ་ནོག་ལེ། ཡང་དྲི་བ་རེ་དུག་ཤིང་། ཏེ་ནེ་sir le, we saw hare in our region. Which type of hare it is, sir? ཏེ་ནེ་ཆུ་ཤོད་དི་ནང་གལ་ཏེ་སྐབས་ཐོག་གཟིགས་ཏེ་ཡོད་ན་ཏེ་དག་ས་རི་ཡ་ཡོད་ཁན་བོ་ཁྱེར་ཏེ་ན་ང་ཏང་ཏེ་ན་Tibetan woolly hare ཨིན་ནོག་ཡ་ལེ། ཏེ་ནེ་གལ་ཏེ་སྐབས་ཐོག་སུ་ཀ་ཏི་སྲལ་ཏེ་ཡོད་ཁན་ཀ་ཏ་ཏ་མོལ་ཏེ་མ་འགྲོ་ཏེ་ན་ནི་ཏེ་རེ་བིཊ་ཨིན་ནོག་ཡ་ལེ། ང་ཏང་བ་ཀི་རི་ཡ་གཟིགས་ཏེ་ཡོད་ན་ཆུ་ཤོད་དི་ཏེ་ན་ཐང་ངུན་ནི་ཀ་ཏེ་གུན་ཁྱེར་ཏེ་ན་ང་ཏང་Tibetan woolly hare གོ་ནོག་ལེ། ཅི་ཟེར་ན་ཨའོ་ཀེབ་ཧེར་བོ་ཁྱེར་ཏེ་ན་ནུབ་རེ་ནང་ན་ནི་དག་ས་ཨི་ངོ་ཕྱོགས་ལ་མེད་ད་ནོག་ཡ་ལེ། ཏེ་ནེ་ཡང་ཁྲི་ཅུ། Sir, what about Ladakh pika? I have seen mostly in Kargil. ལ་དྭགས་པའི་ཀ་བོ་ཁྱེར་ཏེ་ན་ང་ཏང་ཁོའི་ཁྱེར་ཏེ་ན་གང་འོས་གང་འོས་རེ་ཡོད་ཟེར་ཁན་བོ་མ་ཏན་ཏན་ཅིག་ཀ་རྒྱུས་མེད་ད་ནོག་ཡ་ལེ། དག་ས་ཚུགས་པ་ཁོའི་ཀ་བརྟག་དཔྱད་མ་མང་པོ་མ་སོང་། ལ་དྭགས་པའི་ཀ་བོ་ཁྱེར་ཏེ་ན་ང་ཏང་ལ་དྭགས་སི་གཞུང་ངུན་ནི་ན་མང་ཆེ་ཡོང་འདུག་ཡ་ལེ། དཔེར་ན་སེན་ཊྲལ་ལ་དྭགས་ཟེར་ཟེར་ནོག་པ་ཏང་ལེ་ཁར་ཁོར་ཡ་ཏེ་ཚང་མ་མང་པོ་ཡོང་འདུག། ཏེ་ནེ་ང་ཏང་ཀར་གིལ་ཕྱོགས་ལ་ཁྱེར་ཏེ་ན་ང་ཏང་རོ་ཡལ་ཨིས་པའི་ཀའང་ཁྱེར་ཏེ་ན་མ་མང་པོ་ཡོང་འདུག། ཉེ་རང་ཏེའོ་ཨི་གུན་ནི་ན་ཁྱེར་ཏེ་ན་མ་ནེ་ད་ཨེ་བ་ཕེ་ཡ་ཤེས་ཤེས་ང་ཏང་ཀའོ་ཀ་ཡོད་ཟེར་ཁན་བོ་མ་ཏན་ཏན་ཅོས་སེ་ང་ཏང་ཨེགས་པར་ཊ་གུན་ལ་མ་ནེ་རྒྱུས་ཆ་མ་ནོག། ང་ཏང་རོ་ཡལ་ཨིས་པའི་ཀའོ་ཁྱེར་ཏེ་ན་ཙ་པིག་ཞིག་སྐེ་གུན་ཁྱེར་ཏེ་ན་མར་ཐིང་ཙོགས་ཤིག་ང་ཏང་སྤུ་གུན་ཁྱེར་ཏེ་ན་མར་ཐིང་རིགས་ཙོགས་ཤིག་ཡོང་ཅེན་ཡ་ལེ། ཏེ་གུན་ཨིན་ན་ཏེ་བོ་མ་ནོག། ཏེ་ནེ་ཡང་ཅིག་ཅིག་ལཱརཇ་ཨིཡར་པའི་ཀ་ཟེར་ཁན་ཅིག་ནོག། ཀའོ་ཁྱེར་ཏེ་ན་རྣམ་ཅོག་པོ་ཁོ་རང་མ་ཆེན་མོ་ཞིག་མིང་བོའི་ང་ཏང་ཟེར་ཁན་ཙོགས་ལ་ཁྱེར་ཏེ་ན་ང་ཏང་རྣམ་ཅོག་པོ་ཆེན་མོ་ཞིག་ཡོང་ནོག་ལེ། ཏེ་བོ་ཨིན་ཧྲིག་ཅེས་ཨིན་ནོག། ཏེ་ནེ་is hare a rabbit and hare and ཏེ་དག་ས་ངེས། Is the human brain more efficient than other mammals' brains? Of course, ཏེ་བོ་ན་ད་ཅང་ང་ཏང་ཌའུཊ་མེད་ད་ནོག་ལེ། མི་ཁྱེར་ཏེ་ན་ང་ཏང་ཀླད་པ་བོ་ཁྱེར་ཏེ་ན་མ་ཧྲན་ཏེ་ཡར་རྒྱས་སོང་སྟེ་ཁྱེར་ཏེ་ན་ཡང་སེམས་ཅན་གུན་ནི་སང་ཡང་མེ་མལ་སི་གུན་ནི་ཟུག་སང་ཏེ་ནེ་མེ་མལ་སི་ན་ཏེ་ང་ཏང་ཌོལ་ཕིན་སི་གུན་ཟེར་ར་ནོག། ང་ཏང་ཏེ་ནེ་ཨ་ཟུག་ཅི་ལོ་ཏེ་ན་ཙོགས་ལ་ང་ཏང་ཨེ་ལི་ཕེནཊ་གུན་ནི་ཁྱེར་ཏེ་ན་བྲེན་མ་ཧའི་ལི་ཌི་ཝེ་ལོབ་ཟེར་ནོག། མ་ཏེ་ཚང་མའི་ནང་ཁྱེར་ཏེ་ན་མང་ཆེ་མི་ཏེ་བོ་ཧའི་ལི་ཌི་ཝེ་ལོབ་ཨིན་ནོག་ལེ། ཏེ་ནེ་will you please tell me about the black neck crane? Black neck crane བོ་དེ་རིང་ཨིས་ཨ་ཟུག་པོ་མ་ནོག་ཡ་ལེ། དེ་རིང་ང་ཏང་སྤེ་ར་བོ་སི་རིབ་ཨོམ་ཐུང་སི་ཀ་མེ་ཏང་ཅེས་མ་ནོག། ཨིན་ན་ཀྱང་བླེག་ནེག་ཀྲེན་བོ་ཁྱེར་ཏེ་ན་ལ་དྭགས་སི་ན་མ་མང་པོ་ཞིག་མེད་ཀྱག། ཏེ་ནེ་ཡུ་ཁྱེར་ཏེ་ན་བདེན་པ་ང་ཏང་སྟོང་ཆ་ཅེས་སི་ཁྱེར་ཏེ་ན་ང་ཏང་འཇིགས་པ་མ་ཆེན་མོ་ཞིག་ཡོད་ཀྱག། ཏེ་ནེ་ཏེ་བོའི་སྐོར་ལ་ང་ཏང་ཡང་སྟིང་མ་བོ་ན་ང་ཏང་ཁྲི་པ་གུན་ནི་ཀ་ཡ་ཨི་ཆུ་གུན་ནི་ཀ་སྤེ་ར་ཏང་ཟ་ན་ཏེ་ཟ་ན་ང་ཏང་སྤེ་ར་ཏང་ཡ་ལེ། Are Sikyang Tibet donkey, Tibetan wild ass སང་ཞུ་ནོག་ཡ་ལེ། ཌོང་ཀི་ཨིན་ད་ཁོ་ཏེ་ན་ཕེ་མི་ལི་ནོག། ཏེ་ནེ་ཌོང་ཀི་ཟེར་ན་ང་ཏང་Tibetan wild ass ཞུ་ནོག། ཏེ་ན་བོ་ཨིན་ནོག་ཡ་ལེ། Tibetan wild ass ཅིག་ཏེ་བོ་ཏེ་ཟ་ཏེ་དུག། ཏེ་ནེ་ཡང་ཅི་དུག་ག་རེ། Changthang Wildlife Sanctuary, thank you, sir. ཡ་ལེ་ཡང་ཡོད་ད་ལེ་དྲི་བ། ཡང་སུ་ག་ལ་ཀོ་ཤན་ཡོད་ན་དྲིས་ལེ། Coronavirus mainly targeting mammals. What is the common denominator? ད་ཏེ་བོ་ད་ང་ཨེ་པི་ཌི་མི་ཡོ་ལོ་ཇིསྚ་ཡ་ང་ཏང་ད་ཌི་ཟིས་ཨེགས་པར་ཊ་ཅིག་མན། ང་ཏང་ཀོ་རོ་ན་བྷའི་རས་པོ་ང་ཏང་ཅི་ཡ་ཟེར་ན་ཨི་བེ་ན་ཁྱེར་ཏེ་ན་ང་ཏང་ཏེ་བོ་ཚང་མ་ཐུག་རྒྱུ་ཟེར་ནོག། ཁོ་ཁྱེར་ཏེ་ན་ང་ཏང་ཧོསྚ་ཅིག་ང་ཏང་གོས་ས་ནོག་ཧ་ལ། ཏེ་བོ་ཁྱེར་ཏེ་ན་ཀེ་རི་ཡར་ཙོགས་ཨ་ཟུག་པོ། ཏེ་བོ་ཁྱེར་ཏེ་ན་ང་ཏང་སྤི་ཤིས་སྤེ་སི་ཕིག་ཡོང་ནོག། ཏེ་ན་སྤི་ཤིས་པོ་མ་ནེ་ཨི་ཟུག་མེད་ཁན་བོ། ཏེ་བོ་ན་ཁྱེར་ཏེ་ན་ད་དག་ས་ཁྱེར་ཏེ་ན་ང་ཏང་ཧིའུ་མན་སི་ང་ཏང་སི་པྲེཌ་ཅོས་ཏེ་ནོག། མི་ནང་མི་སི་པྲེཌ་ཨ་ཟུག་པོ་སི་པྲེཌ་པོ་མེ་མལ་སི་ན་ཡང་ཚང་མའི་ནང་ཡོད་ཟེར་ན་མ་ཀི་ལི་ཡར་ཨ་ཟུག་ཞིག་གི་དག་ས་ཨ་ཟུག་ཞིག་མེད་ད་ནོག་ལེ། ཏེ་བོ་སོང་པ་སང་ཀོ་མན་ཌི་ནོ་མི་ནེ་ཊར་བོ་ངས་ཅི་བེ་ན་བྷའི་རས་སི་ཟུག་པོ་ན་ནི་ཏེ་བོ་སྤི་ཤིས་སྤེ་སི་ཕིག་ཡོང་ནོག་ལེ། ཏེ་ན་མ་ནེ་ཏེ་བོ་མོལ་ཏེ་ན་ཀི་ལི་ཡར་ཅིག་མ་སོང་། ཡང་ཡོད་ད་ལེ་དྲི་བ། Any questions? Questions? Sir, what about deer species in Ladakh? ད་འོ་ཏེ་བོ་ཌིയར་བོ་ཁྱེར་ཏེ་ན་ང་ཏང་མ་ནེ་སྔན་མ་ན་ཕར་ལ་ནོར་འཁྲུལ་མ་ཆེན་མོ་ཞིག་ང་ཏང་ཆེན་ནང་ཡོངས་ཏེ་ནོག། ཏེ་ན་ཏེ་བོ་ཁྱེར་ཏེ་ན་ང་ཏང་སློབ་ཕྲུག་ཚང་མས་ཁྱེར་ཏེ་ན་ནོར་འཁྲུལ་མ་ནོག། སུ་ཡང་ནོར་འཁྲུལ་ང་ཏང་ཁྱེར་ཏེ་ན་མ་ན་ཁོང་གལ་ཏེ་མ་ནོག། ང་ཏང་ཨི་བོ་ཚིར་ཀ་བོ་ག་ཟུག་པོ་ཏེ་བོའི་ཟུག་ཡིན་ནོག་ལེ། ཅི་ཟེར་ན་ང་ཏང་དག་ས་ཚུགས་པ་ཅི་ང་ཏང་རི་ཡ་སེམས་ཅན་ཅིག་མཐོང་ན་ཨི་ཌིയར་ཌིཡར་ཟེར་ཡོངས་པ་ཏེ་ན་ང་ཏང་ཏེ་ན་སློབ་གྲྭ་ཁང་ང་ཏང་དེབ་གུན་ནི་ན་ཊེགསྚ་བུག་གུན་ནི་ན་ཅི་ཡོད་ཁན་བོ་ ཏེ་ནང་སིལ་ནང་ཡོངས་པ་ཌི་ཡར་ནང་ཨེ་ལི་ཕེནཊ་ནང་ཊའི་གར་ནང་ཏེ་བོ་སོང་པ་སང་ང་ཏང་ང་ཏི་རི་ཡ་ཡོད་ཁན་ཚང་མ་ཌི་ཡར་ཨིན་ན་སམ་ནོག། ལ་དྭགས་ལ་ཌི་ཡར་མེད་ཀྱག་ཡ་ལེ། ཏེ་བོ་སོང་པ་སང་ཏེ་བོ་མ་ནེ་སྣང་བའི་ནང་ཕིང་ང་མཛད། ང་ཏང་ལ་དྭགས་ལ་ཌི་ཡར་མེད་ཁན་བོ་ཏེ་ནེ་ཨི་ཚང་མ་ཁྱེར་ཏེ་ན་རང་རང་མིང་ཡོད་ཀྱག། དག་ས་ཉེ་རང་ཉན་ཨིན་ལ་དྭགས་ཀྱི་ལེང་གུ་ཨེཇ་བོ་ཨིན་ནོག། ཏེ་ནེ་ཏེ་བོ་ཌི་ཡར་མ་ནོག་མ་རེ་ཡུ་ལུག་ཅིག་ནོག་ལ། འཇིག་རྟེན་ནི་ནང་ཚང་མའི་སང་ལུག་ཆེ་ཤོས་པོ་ངས་ད་རེས་ཟེར། ཏེ་ནེ་ཏེ་བོ་ཌི་ཡར་མ་ནོག་ལེ། ང་ཏང་ལ་དྭགས་ལ་ཌི་ཡར་མེད་ཀྱག། ད་ཏེ་བོ་ཏེ་ན་ཡང་དག་ས་ང་ཏང་མཱསཀ་ཌི་ཡར་ཟེར་ཁན་བོ་ཁྱེར་ཏེ་ན་སྔན་ལ་ལ་དྭགས་ད་ཅི་ང་ཏང་ཨི་དྲས་ཕྱོགས་ལ་ཁྱེར་ཏེ་ན་དྲས་ལ་དྭགས་སི་ནང་ཡོངས་པ་སང་ཏེ་ནེ་ཏེ་ཕྱོགས་ལ་ཕྱི་ལོ་1960གུན་ནི་ནང་ཁྱེར་ཏེ་ན་ང་ཏང་ཏེ་རུ་མཐོང་པིན་ཟེར་ཅེས་ཤིག་མ་ནེ་ཡང་ཉེ་ཐུབ་ཅིག་ཡང་མཐོང་ཟེར་ཁན་ནི་ང་ཏང་ཚོར་ཅེས་པོ་ལེ་མར་ཏེ་ན་མ་ནེ་ཌི་ཡར་ཨིན་ན་ཟུག་མེད་ཀྱག་ལ་དྭགས་ལ་ཧེ་ལེ། What about snake species in Ladakh? སྣེག་པོ་ཡང་ང་ཏང་ཨི་དེ་རིང་འོམ་ཐུང་སི་རིགས་ཨིན་ནོག། སྣེག་མ་བཞི་རྣམ་པ་སྣ་བཞི་ཡོད་ཀྱག་ཧེ་ལེ། ལ་དྭགས་སི་ནང་ང་ཏང་ཏེ་བོ་ཡང་ཏུས་ཐོབ་ན་ང་ཏང་ཏེ་བོའི་ཀ་ཡང་དམིགས་བསལ་ང་ཏང་ཨ་ཟུག་ཞིག་ཏོག་ཅིག་བོར་ཨིན། ང་ཏང་སྣེག་རུལ་ཁྱེར་ཏེ་ན་སྣ་བཞི་ཡོད་ཀྱག་ལ་དྭགས་ལ། Himalayan trinket snake ཟེར་ཁན་ཅིག། ཏེ་ནེ་ Himalayan pit viper ཟེར་ཁན་ཅིག། ཏེ་ནེ་ང་ཏང་ཨི་ཀླིབ་རེ་སར་ཟེར་ཁན་ཅིག། Youn's cliff racer ནང་ཏེ་ནེ་ཡང་ཅིག་ཅིག་རེཌ་སྣེག་ཅིག་ཡོད་ཀྱག་ལེ། Indian red snake། ཏེ་ནེ་སྣ་བཞི་ཡོད་ཀྱག། ཀ་བོའི་ནང་ཁྱེར་ཏེ་ན་གཉིས་པོ་ཁྱེར་ཏེ་ན་ཏུག་ཡོད་ཁན་ཅན་ཨིན་ནོག། ང་ཏང་ཨི་ཧི་མ་ལ་ཡན་པིཊ་ཝའི་པར་བོ་ད་ཡང་ཅིག་ཅིག་ཨིན་ན་ཁྱེར་ཏེ་ན་མའི་ནར་རི་ཟུག་ཞིག་མ་ནེ་ཏེ་ནེ་མ་འཇིགས་པ་ཆེན་མོ་ཅིག་མ་ནོག་ལེ། རུལ་སྣ་བཞི་ཡོད་ཀྱག་ལ་དྭགས་སི་ནང་། ཏེ་ནེ་ཡང་ལོ་ལེ་སྤི་ཤིས་སྣེག། Okay, sir, thank you so much. Sir, what is the difference between yak and cow? Yak and cow ད་ཏེ་བོ་ངས་ཚང་མ་རྒྱུས་ཟེར་ནོག། ཡག་པོ་ཁྱེར་ཏེ་ན་ཨེ་ནི་ཝེ་ཡག་པོ་གོ་མ་ད་མེལ་བོ་ཟེར་ནོག་ཡ་ལེ། ང་ཏང་ཕི་མེལ་བོ་ཁྱེར་ཏེ་ན་ང་ཏང་ཌི་མོ་ཟེར་ཅེས་མ་ན་ཡ་ད་ཏེ་བོ་མང་པོ་ཏེ་བོ་ཀོན་ཕིའུ་ཤ་པ། ཀའོ་ཁྱེར་ཏེ་ན་ང་ཏི་བ་ལང་སོང་། ཡག་པོ་ཁྱེར་ཏེ་ན་ཨིན་ཅེས་པོ་ཏེ་ན་ཕེ་མི་ལི་ནང་ཨིན་ནོག་ཡ་ལེ། ང་ཏང་བོ་བི་ཌེ་ཟེར་ཅེས་མེད་ན་ཏེ་ནེ་ཏེ་བོའི་ནང་ཨིན་ནོག་མ་ཁྱེར་ཏེ་ན་ཁོང་རིགས་སོ་སོ་ཏེ་ན་ཙོགས་ལ་ཏོར་ཏོར་མོ་ཁྱེར་ཏེ་ན་མཛོ་ཀའོ་ཁྱེར་ཏེ་ན་ཡག་ནང་བ་ལང་ངི་ཁྱེར་ཏེ་ན་གཉིས་ཀ་འདྲེས་ཁན་འདྲེས་མ་བ་ཁྱེར་ཏེ་ན་མཛོ་ཟེར་ནོག། ཏེ་ནེ་ཏེ་ཙོགས་ནང་པ། What about marmot? What about marmot? I don't know what you mean by what about marmot. Is there any specific? If you can just write down, you know, what exactly you mean by what about marmot. And there is another question: what is the difference between donkey and horse? Donkey ནང་ཧོརས་སི་ནང་ང་ད་ང་ཏང་ཏེ་བོ་ཀླི་ཡར་ང་ཏང་རྒྱུས་སྐྱོད་དེ་ནོག། ང་ཏང་ཨིན་ཅེས་པོ་ཡང་ཏེ་ན་ཕེ་མི་ལི་ཏེ་ན་ཅིག་ཅིག་པོ་ནོག། ཨིན་ན་སྐྱང་ཁྱེར་ཏེ་ན་བུང་ནང་སྟེ་ནང་ང་ཚང་མ་ཕ་རག་རྒྱུས་སི་ནོག་ལ། ཡག་ཨེན་ཌོང་ཡག་ཨེན་ཌོང་བོ་ཁྱེར་ཏེ་ན་ཡག་པོ་ཁྱེར་ཏེ་ན་ད་ཌོ་མེས་ཊིག་ང་ཏང་ཧྲལ་ཁན་ནི་ཡག་པོ་ཡག་ཟེར་ནོག་ཡ་ལེ། ཏེ་ནེ་ཨ་བོ་ཏེ་ནེ་རི་ཡ་ཡོད་ཁན་ནི་ཡག་པོ་ཁྱེར་ཏེ་ན་ཀའོ་ང་ཏང་ཧྲལ་ཏེ་མན་ཏེ་བོ་ཁྱེར་ཏེ་ན་ཌོང་ཞུ་ནོག་ཡ་ལེ། Brown bear found in Leh region. ལེ་ནང་ང་བྲའུན་བེར་མེད་ཀྱག་ཡ་ལེ། ང་ཏང་ནུབ་ར་ཁྱེར་ཏེ་ན་དེ་ཞིག་ཀ་ཏང་ཡོང་ཟེར་ཏེ་ང་ཏང་ཚོར། ཏེ་ནེ་ཟངས་དཀར་ལ་ཁྱེར་ཏེ་ན་བེར་ཡོད་ཀྱག། ཏེ་བོ་ཁྱེར་ཏེ་ན་ཧི་མ་ལ་ཡན་བྲའུན་བེར་ཟེར་ནོག། ཏེ་ནེ་ནུབ་ར་ཡོད་ཁན་བོ་ཁྱེར་ཏེ་ན་ང་ཏང་ཊི་བེ་ཊན་བྲའུན་བེར་ནོག། ལེ་ནང་ང་ཁྱེར་ཏེ་ན་བྲའུན་ལེ་ཁོ་རང་ལེ་ཁུ་རི་ནང་ཟེར་ལེ་ཁར་ཁོར་ལ་ཟེར་ཏེ་ན་མེད་ཀྱག་ཡ་ལེ། ལེ་ཌིས་ཊྲིཀ་ནང་ཡོད་དེ་ནོག། ད་ཨི་ད་ཟུག་ན་ནུབ་ར་སོང་པ་སང་ན་ཡ་ལེ་ཡང་ལེ། བྲའུན་བེར་བོ་ཀར་གིལ་ལ་མེད་ཀྱག་ག། ཨོ་ཀར་གིལ་ནང་ན་ཟངས་དཀར་ཀར་གིལ་ད་ཏེ་ན་ད་ཀར་གིལ་ནང་ཏེ་ན་དྲཱས་ནང་ཏེ་ནེ་སུ་རུ་ཝེ་ལི་ཏེ་ནེ་ཅི་ལོ་རང་དུམ་ཕྱོགས་ཀུན་ཏེ་ནེ་ཟངས་དཀར་ལ་ཡོད་དེ་ནོག་ཡ་ལེ། ཏེ་ནེ་ཨི་ནུབ་ར་ཡོད་ཁན་བོ་ཏེ་བོ་སོ་སོ་བེར་ཅིག་ཨིན་ནོག་ལེ། ཊི་བེ་ཊན་བྲའུན་བེར་ཟེར་ཁན་བོ། ཨི་ཟངས་དཀར་ནང་ང་ཏང་དྲཱས་ལ་ཡོད་ཁན་བོ་ཁྱེར་ཏེ་ན་ཧི་མ་ལ་ཡན་བྲའུན་བེར་བོ་ནོག་ལེ། Doctor Namgyal, may I ask one thing? Yes, please, sir. You have given some population estimates regarding many animals. How accurate these are? मतलब, how close to the real numbers? They are like really, one, you were 100 only or something like that, 200 or so. So very rough estimates, sir. These were actually kind of, you know, the based on surveys done in the 1990s by Joe Fox and all. You probably, I don't know if you met him. So, you know, the extrapolated again based on surveys in some valleys in Ladakh, you know, but very rough estimates. I think we really need to do a survey again to have it a more accurate number. You know, some species might have gone up in numbers, some species, their population might have gone down. So it's a very rough approximate, sir. So do you think that new technologies like camera trap or collar monitoring or something like that, they can improve these estimates? Camera trap का तो, I mean, it's if it is, you know, a rare animal, then of course, I mean, they are everywhere actually. So it'll be difficult to actually use camera trap to estimate their numbers. The best is still actually going and doing surveys and observing them in the fields, sir. Actually, camera trap, I don't think that will be that useful for common ungulates like the blue sheep, for example. So, I mean, still the best method for to count their numbers, you know, to have an estimate is still the field surveys and direct observations. Yeah. So, but species like snow leopard, of course, I mean, for them, you know, the camera trapping, and that's the only way for them. But for the ungulates, I think the normal surveys can do. Like Shatoosh, you said it is about 100 or some very small number is present. Yeah. So that about the camera trap will not be useful? Oh, I see. For that, yeah. So as I said, I mean, for these animals, probably, I mean, it might be useful, but again, it will be difficult actually where to place the cameras. You know, I mean, the Changthang is especially, it's a very flat and vast area. They move everywhere. So where would you put your camera to capture them? You know, I mean, if it is like a snow leopard or a predator like that, we know where they walk. You know, we can just place the camera at the prey sites and places like that, and we can kind of capture them. But with these ungulates, it's difficult to actually place the cameras targeting them. Okay, thank you. Yeah, thanks, sir. All right, so is there ཡང་ཡོད་ད་ལེ་དྲི་བ་འདི་ག་ལེ་ཚང་མ། Okay, there's another question. Are brown bear found in Leh region? Are the double-humped camel found in Nubra also called Bactrian? Yes, yes, they are called the Bactrian camel. Nubra ཡོད་ཁན་གུན་ཀེ་མལ་བོ་བེག་ཊི་རི་ཡན་ཀེ་མལ་ཡང་ན་ཌ་བལ་ཧམཔ་ཀེ་མལ་ཨང་ཟེར་ནོག་ཡ་ལེ། ཏེ་བོ་ཁེ་ཏེ་ན་ཅི་ཕི་ཡ་བེག་ཊི་རི་ཡན་ཀེ་མལ་ཟེར་ཏེ་ནོག་ཟེར་ན་ཏེ་ནེ་ང་ཏང་སེན་ཊྲལ་ཨེ་ཤི་ཡའི་ནང་ཁེ་ཏེ་ན་ང་ཏང་བེག་ཊི་རི་ཡ་ཟེར་ཁན་ནི་ས་ང་ཏང་ཡུལ་ཞིག་ཡོད་ཏེ་ནོག། ཏེ་ནེ་ཏེ་བོའི་ཀ་ན་མིང་ཐོགས་ཏེ་ནོག་ཡ་ལེ། ཁོང་གོ་མ་ཟུག་པོ། ཏེ་ནེ་བདེན་པ་ཁོང་ང་ཁེ་ཏེ་ན་བེག་ཊི་རི་ཡན་ཀེ་མལ་ཟེར་ར་ནོག་ལེ། ཡ་ལེ། ཡ་ད་ཀོ་ཤན་མང་པོ་མེད་ན་ཡ། ད་བན་ཅོས་ཏེ་ན་ག། ཡ་ཐིག་ར་བན་ཅོས་ཏེ་ན་ལེ། ཚང་མ་དགོངས་པ་སལ་བ་ག་ད་མ་ནེ་ཡུ་ཁེ་ཏེ་ན་དེ་རིང་ཀ་ནེག་ཊི་བི་ཊི་ང་ཏང་ཉམ་པ་ཟུག་མ་སཱཐ་མ་ཏང་། ཏེ་ནེ་རེ་བ་རག་ང་ཏང་ཡང་ཏུ་ཞིག་ནན་ཏེ་ཨི་བི་ཌིའོ་དག་ས་བཀྲ་ཤིས་ན་མོལ་ཁན་ནང་ཞིག་ང་ཏང་ལྡེ་མིག་ཅོས་སེ་ཡང་ཟུག་ཅོ་ན་ཏེ་ནེ་ངས་ཏེ་ན་ཡང་ཚེག་ཞིག་མང་ཌི་ཊེལ་ནང་ཁེ་ཏེ་ན་མང་ཟུག་ཅིག་ཞིབ་གསལ་ཅོས་སེ་ངས་མང་ཟེར་ན་བི་ཌིའོ་ན། ཨོ་ཐིག་ར་ཐིག་ར་ག་རང་ཚོ་ཨོ་ཕིས་ལ་ཡོད་ས་ཞིག་ནི་ང་ཏང་ཅོ་ནི་ལེགས་ཏེ་ང་ཏང་ཅིག་བདེ་མོ་ཅོས་ཏེ། ཨོ་ཐིག་ར་ཐིག་ར། ठीक है। सर, सुब्रत सर, तो हम इसको वाइंड अप करें आज के सेशन को? Yes, thank you very much. मेरे ख्याल से vote of thanks तो आप दे ही सकते हैं हमारे आज के स्पीकर्स और हमारे सारे पार्टिसिपेंट्स को, क्योंकि वो लोग सब इतनी शिद्दत के साथ बैठे रहे सबके सब। तो really thank you very much. मेरी तरफ से भी, जीबी पंत इंस्टीट्यूट की तरफ से, लद्दाख साइंस फाउंडेशन की तरफ से, डॉक्टर नमग्याल को to enriching us and doctor Suresh ने भी कंट्रीब्यूट किया कुछ अपनी knowledge sharing. We hope कि कल प्लांट में अच्छा प्रेजेंटेशन एक हम एक्सपेक्ट करते हैं। But still, my suggestion is that, Dr. Tashi, please have this presentations in advance. Yeah. So, अगर कुछ बीच में टेक्निकल स्लैक भी होता है तो we can at least discuss on the matter. Yeah, correct. Next time we'll do that, sir. हाँ, ये ज्यादा बेहतर होगा। हाँ, ठीक है, ठीक है। Over to you, sir. Yeah, thank you, Dr. Namgyal. Thank you very much. So, like, it was very interesting lecture today in the mammals of Ladakh. In fact, Ladakh, it's a open treasure. Like, we have so many varieties of wildlife. So now it's a open, what I should say, it's an open museum. So it's just mammals is just one kind or species of the animal. So there are a lot of other areas we are yet to, you know, explore and do a lot of research in that field. Now it is a high time, at the right time, GB Pant National Institute of Himalayan Environment has officially set up a center in Ladakh. Now it is officially part of the Union Territory of Ladakh administration. Now I hope Dr. Subrat Sharma, under his able guidance and leadership, so we can find some funding to do the census. So census of these animals and the wildlife, you know, it's really, it needs a lot of money and going. But Dr. Namgyal said is going to the field and doing survey. It's okay. We can just, like, say, but doing is really tough. That too, Ladakh being very, very difficult terrains and very vast area. So it not only needs the manpower to do, but the technology. What he said, like putting in the camera or maybe using a drone or taking satellite photographs or remote sensing. So we should obviously look for the technology part of it into the, you know, monitor them, to do the census, and it's really need of the hour. And we need to preserve these animals, rare species, particularly the found in Ladakh, which are nowhere found in the rest of the India. So it is our treasure. It is our duty to preserve it. In Ladakh, being the people of this Himalayan region, they are very soft. They are not in profession of killing and doing poaching. So that is a very good advantage, what I feel. I'm really proud of our society. We respect the wildlife and the animals. Nevertheless, we should not leave it to the nature. As being in the scientific community, we should persuade the government to protect them from the poachers, as well as to how there are some rare species, it may be the verge of the extinction, how we can protect them, how we can increase their population, not only from the poaching and other, like now a lot of tourism activities are going on. Now a lot of defense now deployment is more. Now everywhere roads are, connectivity is not, later on when the train comes. So obviously it's gonna have some effect on the wildlife. So we need to work towards it. And it's the right time, Ladakh Science Foundation and GB Pant Institute will framework some guidelines, will give some suggestion to the government how to go forward. So it is just a start of the start, and we have a long way to go. And I must congratulate and compliment Dr. Namgyal for his and his team, particularly in snow leopard conservation, and they are really doing a marvelous job. And we look forward for your others in presentation in future. So thank you very much for sharing your knowledge, and I thank GB Pant Institute for collaborating with in these activities. And thank you all the students. So actually, without them, without their participation, this session is useless, I feel. So they are the most important. So we can talk, but finally we should be listened by them, and they have to carry forward. So I thanks all the students. And then thank you very much. And we have, as we circulated in our in the social media and the other place medium. So we have a debate session. So in the debate, you have to give the write-up, debate topic is given to you. And then we will have, in the last day, we will have a quiz program. So in the quiz program, 70% of the question will be asked from these lectures. So all the students are requested to note down the points and please try to learn something. And we have a attractive prizes for all the winners and certificate participation to all the participants. So please register through the Google form. And thank you, everybody. Thank you very much. Thank you, thank you, sir. Thank you. Good night, everyone. Bye bye. Yeah, thank you, thank you. Bye bye. Good night. Thank you, everybody. Thank you.